ܚܙܝܢ̈ܐ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܢܐ ܝܘܢ ܕܝܘܝܕ ܐܠܒܙܝ، ܒܐܬܝܐ ܝܘܢ ܥܡܘܟܘܢ ܒܚܘܪܙܐ ܚܕܬܐ ܡܢ ܡܕܝܢܬܐ ܕܣܢ ܗܘܙܐ، ܟܠܝܦܘܪܢܝܐ. ܓܘ ܕܐܗܐ ܬܦܩܬܐ ܐܘܡܬܢܝܬܐ، ܬܦܩܬܢ ܝܠܗ ܥܡ ܡܝܩܪܐ ܓܘܪܓ ܢܒܝܐ ܡܢ ܓܪܡܢ. ܐܘܢ ܝܠܗ ܚܕ ܡܢ ܫܬܐܣܢ̈ܐ ܕUCAP، ܦܪܠܡܢ ܓܘ exile. ܡܝܩܪܐ ܓܘܪܓ، ܫܠܡܐ ܠܘܟ ܘܕܐܟܝ ܝܘܬ؟ ܪܒܐ ܒܫܝܢܐ ܪܒܝ ܕܘܝܕ. ܒܣܝܡܐ ܪܒܐ ܩܐ ܕܐܗܐ ܬܦܩܬܐ، ܩܐ ܕܝܘܟܘܢ ܦܪܨܘܦܐܝܬ، ܘܩܐ ܥܒܘܕܐ ܕܝܠܗ ܡܢܘܟ ܒܝܕ ܐܗܐ ܚܠܡܬ، ܘܫܠܡܢ ܩܐ ܟܠܗ ܒܢܝ̈ ܐܘܡܬܢ ܚܒܝܒ̈ܐ، ܐܝܟܐ ܕܝܠܗ ܓܘ ܐܬܪܐ ܝܢ ܓܘ ܓܠܘܬܐ، ܣܒܒ ܐܕܝܘܡ ܝܘܡܐ ܒܙܝܩܐ ܟܠܗ ܐܬܪ̈ܘܬܐ ܕܕܘܢܝܐ. ܒܣܝܡܐ ܪܒܐ. ܗܘܝܬ ܒܣܝܡܐ، ܐܬܢ ܐܗܐ ܘܓܒܘܬܢ ܝܠܗ. ܐܗܐ ܫܬܐܣܬܐ ܕܐܗܐ ܦܪܠܡܢ، ܕܐܟܝ ܐܬܐ ܠܗ ܬܚܡܢܬܐ ܠܫܬܐܣܬܐ ܕܐܗܐ ܦܪܠܡܢ؟ ܐܚܬܘܢ ܐܫܬܐ ܫܒܥܐ ܫܢ̈ܐ ܦܘܠܚܢܐ ܝܬܘܢ ܥܠܗ. ܝܐ. ܕܠܐ ܫܟ، ܟܠ ܐܘܡܬܐ ܐܝܬ ܠܗ ܚܕ ܪܫܐ، ܚܕ ܦܩܘܕܘܬܐ. ܩܐ ܛܘܦܣܐ ܕܐܡܪܚ ܐܡܪܝܟܐ ܐܝܬ ܠܗܘܢ Congress، ܓܪܡܢ ܐܝܬ ܠܗ Bundestag ܝܩܪܝ ܠܗ ܒܓܪܡܢ، ܝܥܢܝ ܦܪܠܡܢ. ܒܪܝܛܢܝܐ ܐܝܬ ܠܗ ܦܪܠܡܢ، ܪܘܣܝܐ ܐܝܬ ܠܗ ܦܪܠܡܢ، ܦܪܢܣܐ ܐܝܬ ܠܗ ܦܪܠܡܢ. So ܟܠ ܚܕ ܐܬܪܐ ܐܝܬ ܠܗ ܚܕ ܪܫܐ. ܐܝܢܐ ܐܢܐ ܐܬܪ̈ܘܬܐ ܐܝܬ ܠܗ ܐܘܚܕܢܐ، ܝܥܢܝ ܐܝܬ ܠܗ ܐܬܪܐ، ܐܝܬ ܠܗ دولة، ܐܝܬ ܠܗ ܚܘܟܡܐ. ܐܝܢܐ ܡܢܕܪܫ ܡܨܚ ܕܐܡܪܚ ܐܝܬ ܐܡܘܬܐ ܝܠܗ stateless، ܝܥܢܝ ܠܝܬ ܠܗ ܐܘܚܕܢܐ، ܠܝܬ ܠܗ ܚܕ ܐܬܪܐ، ܐܝܢܐ ܗܪ ܒܗܝ ܥܕܢܐ ܐܝܬ ܠܗܘܢ ܡܫܘܬܐܣܐ ܝܠܗ ܚܕ ܦܪܠܡܢ ܩܕ ܡܗܡܙܡ، ܩܕ ܡܠܠ ܒܫܡܐ ܕܗܝ ܐܘܡܬܐ ܘܛܠܒܝ ܙܕܩܝܗܝ. ܐܚܢܢ ܐܝܟ ܬܦܩܬܢ ܒܪܒܐ ܦܘܠܝܛܝܩܝ̈ܐ ܓܘ ܝܘܪܘܦ ܘܡܢܕܪܫ ܐܘܦ ܓܘ ܐܡܪܝܟܐ، ܡܢ White House ܐܝܬ ܗܘܐ ܪܒܐ، ܝܥܢܝ ܕܐܡܪܚ friends، ܘܐܬܝܐ ܝܠܗ ܠܐܟܐ ܠܓܪܡܢ، ܒܐܡܪܐ ܝܠܗ ܩܐ ܕܝܢ ܐܢܐ politician، ܐܢܐ ܦܘܠܝܛܝܩܝ̈ܐ، if we don't have one name and one leadership, we will lose everything. ܝܥܢܝ ܐܢ ܠܐ ܗܘܐ ܠܢ ܚܕ ܦܩܘܕܘܬܐ ܝܢ ܚܕ ܪܫܐ، ܚܕ ܫܡܐ ܘܚܕܐ قيادة، ܚܕܐ ܦܩܘܕܘܬܐ، ܗܝܟ ܙܕܩܐ ܠܐ ܚܙܚ. ܐܢܐ ܬܡܢܝܐ ܥܨܪ̈ܝܬܐ ܕܙܒܢܐ، ܡܥܢܝܐ for more than a decade، ܩܕ ܐܚܢܝ ܠܝܬ ܠܢ ܚܕ ܪܫܐ، ܠܐ ܝܠܗ ܡܥܢܝܐ ܩܕܡ ܥܕܢܐ ܐܝܬ ܗܘܐ ܠܢ ܦܛܪܝܪܟܐ، ܡܠܟܢ̈ܐ، ܡܓܘܪܒܐ ܝܠܗ ܩܕ ܡܚܠܨܝ ܠܗ ܐܝܐ ܐܘܡܬܐ، ܐܝܢܐ ܩܐ ܕܐܗܐ ܕܪܐ ܕ20 ܦܪܩ ܠܗ، ܘܥܒܝܪܢ ܓܘ ܕܪܐ ܕ21، ܐܢܐ 120 ܫܢ̈ܐ ܠܐ ܝܘܚ ܡܬܘܚܡܢܐ ܩܕ ܗܘܐ ܠܢ ܚܕ ܦܩܘܕܘܬܐ ܪܫܐ ܩܕ ܕܐܬܡܠܠ، ܩܕ ܥܒܕܐ defense ܓܘ international organization ܐܘ international community. ܩܐ ܕܐܗܐ ܡܢܕܝ ܐܢܐ ܒܥܝܢ ܝܥܢܝ ܡܚܙܢ ܚܕ ܛܘܦܣܐ ܩܐ ܕܐܗܐ ܡܢܕܝ. ܩܘܪܕܝܐ ܕܥܝܪܩ ܡܫܘܬܐܣܐ ܝܠܗ ܓܘ ܝܘܪܘܦ، ܡܨܢ ܕܐܡܪܢ ܓܘ ܐܝܛܠܝܐ، ܪܘܡܐ، ܡܣܘܓܠܐ ܝܠܗ ܦܪܠܡܢ، 1989 ܗܠ 1990، ܐܝܬ ܗܘܐ ܠܗ register ܘܐܢܐ ܐܝܬ ܠܝ ܗܘ، ܝܥܢܝ ܡܢܝܢܐ، ܗܘ number، ܠܐ ܝܠܗ ܬܚܘܬ ܐܝܕܝ ܗܕܝܐ. ܐܝܢܐ ܐܝܡܢ ܕܗܘܐ ܠܗ ܫܘܚܠܦܐ ܓܘ ܓܪܒܝܐ ܕܥܝܪܩ، ܝܢ ܓܘ ܥܝܪܩ ܟܠܢܐܝܬ، ܡܢ ܓܒܐ ܕܐܡܪܝܟܐ، ܗܘܐ ܠܗ ܫܘܚܠܦܐ 1991، ܐܢܝ ܢܕܝ ܠܗ ܓܘ ܐܪܒܝܠ، 4 ܐܝܠܘܠ. ܒܬܪ ܚܡܫܐ ܝܪ̈ܚܐ announcement Kurdish ܦܪܠܡܢ ܓܘ ܐܪܒܝܠ. ܡܥܢܝܐ، ܐܢܐ ܡܬܘܪܨܐ ܝܗܘܐ ܩܕܡ ܥܕܢܐ، ܥܒܝܕܐ ܡܫܘܬܐܣܐ ܝܗܘܐ ܓܘ ܝܘܪܘܦ، ܥܒܝܕܐ ܝܗܘܐ ܚܕ ܛܝܒܘܬܐ. ܡܢܕܪܫ، ܐܪܡܢܝ̈ܐ ܐܝܬ ܠܗܘܢ ܓܘ ܦܪܢܣܐ ܘܗܘܝܐ ܚܕ ܙܠܩܠܐ ܕܐܡܪܚ ܚܕ ܬܠܝܦܘܢ ܥܡ ܚܕܕܐ، ܘܒܩܘܪܒܐ ܥܕܢܐ ܒܠܟܐ ܐܢ ܗܘܐ ܠܢ ܦܪܣܬ ܬܦܩܚ ܒܚܕܕܐ، ܐܝܬ ܠܗ ܡܘܣܣܐ ܝܠܗ ܦܪܠܡܢ ܓܘ منفى، in exile، Armenian ܦܪܠܡܢ in exile، ܝܠܗ ܓܘ ܦܪܢܣܐ. ܕܬܠܬܐ، ܩܐ ܛܘܦܣܐ ܒܐܡܪܐ، ܩܐ ܐܚܘܢܘ̈ܬܢ، ܒܢܘܢ̈ܐ ܕܐܘܡܬܢ ܚܒܝܒ̈ܐ، ܩܕ ܦܪܡܝ ܡܘܕܝ ܝܘܚ ܒܥܒܕܐ ܐܚܢܢ، ܩܘܪܕܝܐ ܕܬܘܪܟܝܐ، ܡܨܢ ܕܐܡܪܢ، 1995 ܡܫܘܬܐܣܐ ܦܪܠܡܢ، ܐܝܬ ܠܗ ܩܝܘܡܐ، representative، ܝܬܦܩ Brussels، ܝܥܢܝ European Parliament. ܩܡܘ ܐܚܢܝ ܠܐ ܗܘܐ ܠܢ ܦܪܠܡܢ؟ ܩܡܘ ܠܐ ܗܘܐ ܠܢ ܚܕ ܪܫܐ؟ ܗܠ ܗܕܝܐ ܠܝܬ ܠܢ ܚܕ ܪܫܐ، ܐܢܐ 120 ܫܢ̈ܐ ܕܐܡܪܚ. ܩܐ ܕܐܗܐ ܡܢܕܝ ܐܢܐ ܒܐܡܪܢ ܐܗܐ ܫܘܐܠܐ. ܐܢ ܠܐ ܗܘܐ ܠܢ ܦܪܠܡܢ، ܡܘܕܝ ܒܬ ܩܢܚ؟ ܗܝܟ ܡܢܕܝ ܠܐ ܩܢܚ. ܐܝܢܐ ܐܢ ܗܘܐ ܠܢ ܦܪܠܡܢ، ܬܗܘܐ ܠܢ ܩܘܝܡܐ، ܝܢ ܠܐ ܗܘܐ ܠܢ. إذن ܐܝܬܠܢ ܬܪܝ choice مقابل ܚܕ choice. ܐܢܐ ܒܚܫܒܢ ܐܗܐ ܝܠܗ ܦܘܢܝܐ ܕܝܝ ܩܐ ܕܝܗ. ܡܝܩܪܐ ܓܘܪܓ، ܡܢܝ ܝܘܚ ܐܚܢܝ؟ ܡܥܢܝܐ UCAP. UCAP vision ܕܝܗ ܡܘܕܝ ܝܠܗ، ܓܫܩܬܗ ܡܘܕܝ ܝܠܗ؟ ܐܚܢܝ ܝܘܚ، ܡܨܢ ܕܐܡܪܢ، ܩܕ ܒܢܘܢ̈ܐ ܕܥܡܐ ܕܝܢ ܦܪܡܝ، we are Assyrian nationalist educated elite. We spread across more than 14 countries. We believe on Assyrian cause. Our goal in, after 6 months work, hard work, our goal is to establish Assyrian parliament in exile as national legitimate collective leadership. ܐܗܐ ܝܠܗ goal ܕܝܢ، ܐܗܐ ܝܠܗ ܚܙܝܬܐ ܕܝܢ. ܗܠ ܗܕܝܐ ܐܚܢܝ ܥܒܝܕܚ ܓܘ Europe، European country and non-European country، 14 ܣܝܥܬ̈ܐ، committee. ܩܕܡܝܬܐ ܥܒܝܕܚ ܠܗ the first committee in Assyrian society in London، United Kingdom. ܘܗܘܐ ܒܣܝܡܐ ܪܒܐ ܒܢܘܢ̈ܐ ܕܥܡܐ ܕܝܢ، ܫܘܬܦܘܬܐ ܕAssyrian Society ܕLondon، ܗܘ ܟܬܒܐ، ܗܘ committee ܩܕܡܝܬܐ ܕܝܘܚ ܥܒܝܕܐ ܠܗ ܓܘ London، ܒܬܪ ܗܕܟ ܥܒܝܕܚ ܓܘ German، ܒܬܪ ܗܕܟ Sweden، Denmark، Russia، New Zealand، Australia، Canada، Iraq، Syria. ܐܚܢܝ ܐܝܬܠܢ ܗܠ ܗܕܝܐ، ܐܢ 13، 14 ܐܬܪ̈ܘܬܐ committee، ܐܢܫ̈ܐ ܟܦܝܫܐ ܝܠܗ، ܡܓܘܒܝܐ ܝܠܗ، ܐܢ ܐܫܬܐ، ܐܢ ܫܒܥܐ ܗܕܡ̈ܐ ܩܕ ܦܠܚܝ ܒܐܗܐ ܫܘܠܐ. ܐܚܢܝ UCAP ܐܝܬܠܢ ܪܒܐ member ܓܘܗ، ܕܠܐ ܕܐܢܐ ܣܝܥܬ̈ܐ ܕܐܢܐ ܐܬܪ̈ܘܬܐ، ܦܠܚܚ ܟܢܘܫܝܐܝܬ، ܝܥܢܝ ܐܝܟ ܕܐܡܪܚ، collective. ܐܚܢܝ ܗܝܡܢܚ ܒܚܕ ܫܡܐ ܐܚܢܢ، ܚܒܪܐ ܕܐܢܐ ܠܐ ܦܝܫܐ ܐܡܝܪܬܐ ܓܘ UCAP. ܐܝܢܐ ܐܚܟܝ ܐܟܐ ܒܥܝܚ ܡܢܗܪܚ ܩܐ ܒܢܘܢ̈ܐ ܕܐܘܡܬܢ ܚܒܝܒ̈ܐ، ܩܕ UCAP ܠܐ ܝܠܗ president. UCAP ܠܐ ܝܠܗ chairman. UCAP ܠܐ ܝܠܗ ܦܪܠܡܢ. ܐܚܟܝ ܦܠܚܐ ܝܠܗ ܩܕ ܥܒܕܚ ܦܪܠܡܢ. ܝܘܚ ܒܥܒܕܐ ܚܕܐ ܬܫܡܫܬܐ. ܩܐ ܕܐܗܐ ܡܢܕܝ، ܐܚܢܝ ܒܛܠܒܚ ܡܢ ܒܢܘܢ̈ܐ ܕܥܡܐ ܕܝܢ ܩܕ ܦܪܡܝ ܡܘܕܝ ܝܘܚ ܒܥܒܕܐ، ܟܠܢ ܡܚܕܕܐ، ܐܚܢܝ ܠܐ ܝܘܚ ܐܬܝܐ، ܝܥܢܝ ܐܝܟ ܕܐܡܪܚ، ܦܣܝܩܐ ܓܢܢ. ܝܥܢܝ ܦܣܝܩܐ ܠܗ ܓܢܢ، ܝܥܢܝ impose our، ܝܥܢܝ ܠܐܢܫ̈ܐ ܐܚܪ̈ܢܐ. No. ܐܚܢܝ ܝܘܚ ܒܥܒܕܐ ܚܕܐ ܬܫܡܫܬܐ. ܘܛܠܒܚ ܡܢ ܒܢܝ̈ ܥܡܢ ܩܕ ܡܫܘܬܦܝ ܓܘ ܕܐܘܐ ܫܘܠܐ، ܘܗܘܝ ܡܫܪܟܢ̈ܐ ܓܘ ܕܐܘܐ ܫܘܠܐ equal، ܝܥܢܝ ܬܗܘܚ ܚܕ. ܐܗܐ ܝܠܗ، ܐܝܢܐ ܚܙܘܐ ܕܐܢܬ ܒܐܡܪܐ، ܒܩܘܪܐ ܚܙܘܐ ܕUCAP ܚܕܟܡܐ ܒܫܩܠ ܥܕܢܐ، ܝܗܒܬ ܠܢ ܦܪܣܬ ܐܚܘܢܐ ܪܒܝ ܝܢ ܠܐ؟ ܠܐ، ܒܝܗܒܢܘܟ ܐܢܐ ܦܪܣܬ، ܐܝܢܐ ܐܝܬܠܢ ܒܘܩܪ̈ܐ ܐܚܪ̈ܢܐ، ܐܝܓܗ ܒܥܝܬ ܒܟܝܦܘܟ، ܒܥܝܬ ܐܬܢ ܗܡܙܡ، ܒܬܪ ܕܗܝܓܗ ܒܕ ܕܥܪܢ ܐܠܘܟ، ܣܒܒ ܐܝܬܢ ܡܢܕܝܢ̈ܐ ܓܪܓ ܦܝܫܝ ܒܘܩܪ̈ܐ ܩܐ ܐܘܡܬܢ ܕܝܕܥܝ. ܐܚܟܝ ܚܕ ܡܢܕܝ ܒܥܝܢ ܒܩܪܢܘܟ ܩܕܡ ܡܢ ܐܙܠܬ ܠܕܐܝܐ ܘܒܝܗܒܢܘܟ ܦܪܣܬ ܩܐ ܕܐܗܐ ܫܘܠܐ. ܡܘܕܝ ܝܠܗ ܘܓܒܘܬܐ ܕܐܘܡܬܢ ܩܕ ܗܘܝܐ ܓܘ ܕܐܗܐ ܦܪܠܡܢ ܕܝܬܘܢ ܡܘܚܫܚܐ؟ ܦܪܠܡܢ still not exist. ܝܥܢܝ ܠܐ، ܩܐ ܫܬܐܣܬܗ، ܩܐ ܫܬܐܣܬܗ ܡܪܢ. ܩܐ ܫܬܐܣܬܗ. ܐܚܢܝ ܒܛܠܒܚ ܡܢ ܟܠܗ ܫܘܬܐܣ̈ܐ، ܛܘܟܣ̈ܐ، ܓܒ̈ܐ ܦܘܠܝܛܝܩܝ̈ܐ، ܝܢ ܛܘܟܣ̈ܐ ܠܐ ܦܘܠܝܛܝܩܝ̈ܐ، ܝܢ ܕܐܡܪܚ ܩܢܛܪ̈ܘܢܐ ܕܡܪܕܘܬܐ، ܩܕ ܡܫܘܬܦܝ ܓܘ ܕܐܘܐ ܫܘܠܐ. ܡܥܢܝܐ، ܐܗܐ ܝܠܗ ܙܡܝܢܘܬܐ ܡܢܢ، UCAP، ܒܫܡܐ ܕUCAP، ܐܚܘܢܘ̈ܬܢ ܒܫܕܪܘ ܚܕ ܩܝܘܡܐ، ܚܕ representative، ܩܕ ܗܘܐ ܡܫܘܬܦܢܐ ܓܘ ܕܐܗܐ UCAP، ܐܗܐ ܣܝܥܬܐ ܕܝܢ ܕܝܠܗ ܦܠܚܐ ܐܢܐ ܐܫܬܐ ܫܢ̈ܐ. ܡܫܪܘܝܐ ܝܠܗ ܐܗܐ ܫܘܠܐ ܡܢ ܓܪܒܝܐ، ܡܢ ܐܬܪܐ ܕܐܒܗ̈ܬܐ، ܓܪܒܝܐ ܕܥܝܪܩ. ܬܡܐ ܝܘܚ ܡܫܘܪܝܐ 2014 ܟܢܘܢ ܬܪܝܢܐ. ܐܚܢܝ ܣܢܝܩܐ ܝܘܚ ܟܠܗ ܒܢܝ̈ ܐܘܡܬܢ، ܕܐܟܝ ܕܐܡܪܚ whatever they are institution، ܫܘܬܦܘܝܬ̈ܐ، ܩܢܛܪ̈ܘܢܐ، ܩܕ ܡܫܪܟܝ ܓܘ ܕܐܘܐ ܫܘܠܐ، ܡܫܕܪܝ ܚܕ representative، ܐܚܢܝ ܒܩܒܠܚ ܠܗ ܟܠ ܚܕܘܬܐ، ܘܐܗܐ ܝܠܗ ܦܘܠܚܢܢ. ܐܝܢܐ ܩܕܡ ܕܚܬܡܚ ܐܗܐ ܒܘܩܪܐ ܕܝܘܟ ܪܒܝ ܕܘܝܕ، vision ܕUCAP ܝܠܗ، ܒܚܙܝܐ ܝܘܚ ܪܒܐ ܡܢܕܝܢ̈ܐ ܡܩܘܡ ܠܗ ܩܐ ܕܐܢܐ ܫܢ̈ܐ ܕܥܒܪ، ܕܝܠܢܐܝܬ، in special since 2003، ܡܢ 2003، ܩܕ ܐܚܢܢ ܒܚܙܝܐ ܝܘܚ ܓܘ UCAP ܩܕ ܓܪܒܝܐ ܕܥܝܪܩ ܦܝܫ ܠܗ ܡܫܘܚܠܦܐ ܫܡܐ ܕܝܗ ܝܠܗ ܟܘܪܕܣܬܢ. ܘܓܪܒܝܐ ܕܣܘܪܝܐ ܡܫܘܚܠܦ ܫܡܐ ܕܝܗ ܠܟܘܪܕܣܬܢ. ܒܬܪ ܕܝܗܘܐ شمال العراق وشمال سوريا. ܐܗܐ ܝܠܗ ܚܕ ܢܘܩܙܐ. ܕܬܪܝ، ܓܘ ܓܪܒܝܐ ܕܥܝܪܩ ܒܗܘܝܐ ܝܠܗ ܫܘܚܠܦܐ ܕܐܘܐ ܫܡܐ ܩܐ ܚܕ ܫܡܐ، ܚܕ ethnic ܫܡܐ. ܝܥܢܝ ܐܝܟ ܕܐܡܪܚ ܩܡܘ ܠܐ ܗܘܐ ܫܡܐ neutral؟ ܣܒܒ ܐܗܐ شمال العراق ܒܚܫܒܬܢ، ܓܫܩܬܢ ܘܚܙܝܬܢ ܘܚܙܘܐ ܕUCAP ܠܐ ܝܠܗ ܟܠܗ ܡܘܠܟܐ ܕܩܘܪܕܝܐ. ܐܘܦ ܐܚܢܝ ܐܝܬܠܢ ܚܕ ܣܗܡܐ ܓܘ ܕܐܘܐ ܐܬܪܐ. ܘܒܘܫ ܙܘܕܐ ܣܒܒ ܐܚܢܢ آشوريين ܐܡܪܚ، Assyrian، ܗܝܘܐ ܝܠܗ will sacrifice during the First World War and the Second World War. ܩܐ ܡܙܒܛܬܐ ܕܐܗܐ ܡܢܕܝ، شمال العراق، ܩܪܚ ܠܗ ܓܪܒܝܐ ܕܥܝܪܩ، ܝܠܗ ܙܒܝܢܬܐ ܒܕܡܐ، ܕܡܐ ܕAssyrian، ܕܡܐ ܕآشوريين. ܩܐ ܣܗܕܘܬܐ ܕܐܗܐ ܡܢܕܝ، ܡܕܟܘܪܐ ܝܠܗ Arnold J. Toynbee، ܘܐܗܐ ܠܐ ܝܠܗ ܐܫܘܪܝܐ، ܘܠܐ ܝܠܗ ܩܘܪܕܝܐ، ܘܠܐ ܝܠܗ ܥܪܒܝܐ، ܐܝܢܐ ܝܠܗ ܢܘܟܪܝܐ، ܝܠܗ famous archaeology historian man in United Kingdom. ܒܐܡܪܐ ܝܠܗ ܓܘ ܟܬܒܐ ܕܝܗ ܩܕ آشوريين ܡܚܙܘܝܐ ܝܠܗ ܓܢܒܪܘܬܐ ܘܐܬܪܢܝܘܬܐ، ܝܥܢܝ وطنية ܐܬܝܐ ܒܥܪܒܝ، ܝܥܢܝ nationality، ܘܓܢܒܪܘܬܐ ܘܐܬܪܢܝܘܬܐ ܒܛܪܬܐ ܕܟܒܘܫܐ عثمان، ܝܥܢܝ ܬܘܪܟܝܐ، ܠܓܗܐ ܬܪܝ، ܠܓܗܐ ܬܪܝ. ܣܒܒ ܓܗܐ ܩܕܡܝܬܐ ܝܗܒܚ ܕܡܐ، sacrifice two thirds of our population، ܗܘܝܚ sacrifice during the First War، ܡܢ 1914 ܗܠ 1918. ܐܝܢܐ ܐܗܐ ܚܒܪܐ ܕܐܡܝܪܗ Arnold J. Toynbee، ܝܠܗ ܚܕ historian، famous historian ܓܘ United Kingdom، ܐܡܪܐ ܝܠܗ ܓܗܐ ܬܪܝ ܒܪܝܛܢܝܐ ܡܘܬܐ ܠܗ آشوريين ܐܬܘܪ̈ܝܐ، ܩܕ ܛܪܕܝ ܠܗ ܬܘܪܟܝܐ ܚܕ ܓܗܐ ܐܚܪܬܐ ܥܒܝܪܐ ܓܗܐ ܬܪܝ. ܝܥܢܝ ܒܬܪ ܛܪܝܕܝ ܠܢ ܓܗܐ ܩܕܡܝܬܐ، ܦܠܫܐ ܬܒܝܠܝܐ ܩܕܡܝܐ، ܕܝܪܘܢ ܚܕ ܓܗܐ ܐܚܪܬܐ، ܘܚܕ ܓܗܐ ܐܚܪܬܐ ܛܪܝܕܝ ܠܢ، ܗܝܒ ܠܢ ܕܒܚܐ، ܗܝܒ ܠܢ ܣܗܕ̈ܐ. ܐܗܐ شمال العراق ܝܠܗ ܙܒܝܢܬܐ، ܘܐܢܐ ܐܡܝܪܢ ܠܗ ܐܝܐ ܓܘ تلفزيون الفيحاء، ܙܒܝܢܬܐ ܝܠܗ ܒܕܡܐ ܕآشوريين. ܗܕܝܐ ܟܠܗ ܥܒܕܝ ܠܗ ܟܘܪܕܣܬܢ، ܐܚܢܝ ܠܐ ܝܘܚ ܕܪܩܘܒܠ ܕܩܘܪܕܝܐ، ܠܐ. ܐܚܘܢܘ̈ܬܢ ܝܠܗ، ܕܚܝܚ ܚܕ ܕܘܟܬܐ، ܐܝܢܐ ܐܢܝ ܫܩܠܝ ܚܩܘܬܗ ܘܐܘܦ ܐܚܢܝ ܫܩܠܚ ܙܕܩܢ. ܠܐ ܝܠܗ ܟܠܗ شمال العراق كردستان، ܝܠܗ ܙܒܝܢܬܐ ܒܕܡܢ. ܐܗܐ ܡܢܕܝ ܐܚܟܝ ܒܥܝܢ، ܐܝܢܐ ܐܝܬ ܡܢܕܝ ܐܚܪܢܐ ܩܕ ܡܬܚܪܚ ܠܗ ܩܐ ܒܢܝ̈ ܥܡܢ. ܓܘ ܕܐܗܐ ܫܘܚܠܦܐ، ܠܐ ܗܪ ܫܡܐ ܡܫܘܚܠܦ ܠܗ، ܐܝܢܐ ܐܘܦ ܒܪܢܫܘܬܐ ܕܝܠܗ ܓܘ ܓܪܒܝܐ ܕܥܝܪܩ ܦܝܫ ܠܗ ܡܫܘܚܠܦܐ. ܩܐ ܛܘܦܣܐ، ܕܐܟܝ؟ ܡܘܬܐ ܠܗܘܢ ܩܘܪܕܝܐ ܡܢ ܐܝܪܢ، ܡܘܬܐ ܠܗܘܢ ܩܘܪܕܝܐ ܡܢ ܣܘܪܝܐ، ܘܡܘܬܐ ܠܗܘܢ ܩܘܪܕܝܐ ܡܢ ܬܘܪܟܝܐ. 1.5 million Kurdish ܠܐ ܝܠܗ citizen عراق، ܓܘ ܥܝܪܩ، ܡܘܬܐ ܠܗ، ܡܘܬܝ ܠܗ ܓܘ شمال العراق. ܕܘܟܬܐ ܕܡܢܝ ܫܩܠܝ؟ ܕܘܟܬܐ ܕܡܠܟܝ ܕܘܟܪܢܐ؟ ܠܐ. ܐܢܐ ܒܫܩܠܝ ܕܘܟܬܐ ܕܝܢ، ܣܒܒ ܒܢܘܢ̈ܢ ܠܝܫ ܦܠܚܝ. ܒܕ ܡܦܠܚܝ ܐܢܐ ܕܝܠܗ ܡܘܬܝ ܠܗ ܡܢ ܐܝܪܢ، 1.5 ܕܘܠܗ ܡܘܝܐ ܠܗ. ܐܝܢܐ constitution ܐܟܐ ܩܐ ܡܢܗܪܬܐ ܒܘܫ ܙܘܕܐ، constitution ܕعراق ܒܐܡܪܐ ܝܠܗ، the citizenship shall not be granted for the purposes of policy population settlement that disrupts the demography composition of Iraq. ܝܥܢܝ ܠܐ ܦܝܫܐ ܝܗܒܠܬܐ ܓܢܣܝܘܬܐ، ܝܥܢܝ citizen ܥܝܪܩܝܬܐ ܒܢܝܫܐ ܕܦܘܪܢܣܝܐ، ܦܘܪܢܣܝܐ ܝܥܢܝ politic، ܕܡܫܟܢܬܐ، ܡܫܚܠܦܬܐ ܕܪܘܟܒܐ ܫܟܝܢܝܐ ܓܘ ܥܝܪܩ. ܝܥܢܝ ܕܐܡܪܚ ܠܗ ܒܥܪܒܝ ܒܠܟܐ ܚܕܟܡܐ ܐܢܫ̈ܐ ܠܐ ܦܪܡܝ ܡܢܕܝ. لا تمنح الجنسية العراقية لأغراض سياسة التوطين السكاني المخل بالتركيبة السكانية في العراق. ܐܘܐ ܡܠܝܘܢ ܘܦܠܓܐ، ܩܡܘ ܠܐ ܝܢܐ ܡܗܡܙܘܡܐ ܐܢܐ ܡܢ 1990 ܠܐ ܡܬܘܝܐ ܠܗ ܘܗܠ ܗܕܝܐ ܘܒܝܗܒܠ ܠܗ جنسية؟ ܐܢܝ ܦܝܫܐ ܐܨܠܝ̈ܐ ܘܐܚܢܝ ܦܝܫܐ ܢܘܟܪ̈ܝܐ. ܡܝܩܪܐ ܓܘܪܓ، ܡܝܩܪܐ ܓܘܪܓ، ܐܝܟ ܕܝܕܥܬ ܐܢܐ ܒܥܝܐ ܝܢܐ ܐܙܠܝ ܝܬܒܝ ܓܘ إقليم. ܗܠܒܬ ܐܢܐ ܫܡܐ ܕܟܘܪܕܣܬܢ ܠܐ ܡܕܟܪܢ، إقليم ܡܕܟܪܢ ܟܠ ܥܕܢܐ. ܐܝܢܐ ܐܚܢܝ ܣܗܡܐ ܙܘܕܐ ܦܠܝܛ ܠܗܘܢ ܘܫܒܝܩ ܠܢ ܒܬܘ̈ܬܢ، ܫܒܝܩ ܠܢ ܐܪ̈ܥܬܢ، ܗܠܒܬ ܐܢܐ ܠܐ ܝܘܢ ܒܠܝܡܐ ܡܢܝ ܦܠܝܛܐ ܝܠܗ ܘܡܢܝ ܠܐ ܝܠܗ. ܐܝܢܐ ܗܩܘܝܬ̈ܐ ܕܒܥܝܚ ܫܩܠܚ ܠܗܘܢ، ܐܢ ܬܟܪܬ ܩܡ ܚܕܟܡܐ ܫܢ̈ܐ ܝܘܚ ܗܘܐ ܙܘܕܐ ܡܢ 1,800,000، ܐܕܝܘܡ ܡܪܐ ܐܝܟ ܕܝܢܐ ܡܦܪܘܡܐ ܩܐܠܢ ܩܕ ܐܚܢܝ 300,000 ܠܝܬܠܢ ܓܘ ܟܠܗ عراق، ܠܐ ܐܚܟܝ إقليم. ܗܠܒܬ ܒܓܕܕ ܗܪ ܒܚܕܐ ܓܗܐ ܣܦܝܩܬܐ ܝܠܗ ܘܕܘܟܢ̈ܐ ܐܚܪ̈ܢܐ. ܐܚܢܝ ܡܘܕܝ ܗܪ ܒܬ ܟܠܚ ܩܕ ܐܢ ܦܝܫܢ̈ܐ ܦܝܫܝ ܝܢ ܐܝܟ ܐܢ ܩܘܪܕܝ̈ܐ ܕܕܥܪܘܢ ܡܢ ܐܝܪܢ ܘܬܘܪܟܝܐ ܘܣܘܪܝܐ ܠإقليم، ܚܕܟܡܐ ܡܢ ܒܢܝ̈ ܐܘܡܬܢ ܩܕ ܕܥܪܝ. ܐܢܐ ܒܚܫܒܢ، ܝܥܢܝ، ܐܟܐ ܒܘܩܪܘܟ ܝܠܗ ܕܥܪܬܐ ܕܒܢܝ̈ ܥܡܢ ܩܐ ܐܬܪܐ، ܗܕܟܐ ܦܗܡܐ ܡܢܗ. ܠܐ ܦܠܛܝ ܘܠܐ، ܘܐܢ ܕܥܪܝ ܗܠܐ ܒܨܦܝܝ ܒܬ ܗܘܝܐ، ܐܢ ܗܘܢ ܐܢܐ ܝܢ ܐܢܬ ܝܢ ܟܠ ܗܘܐ. ܐܢܐ ܡܨܬܢܝܬ ܠܗ ܒܘܩܪܘܟ ܐܢ ܙܚܡܬ ܠܐ ܗܘܝܐ، ܪܒܐ ܨܦܝܝ، ܪܒܐ ܨܦܝܝ. ܐܚܢܢ 1,800,000 ܝܘܚ ܗܘܐ ܩܡ ܚܕܟܡܐ ܫܢ̈ܐ، ܐܕܝܘܡ ܐܝܟ ܕܝܢܐ ܡܦܪܘܡܢ، ܗܠ ܠܐ ܝܘܚ ܒܝܕܥܝܐ exactly ܟܡܐ ܝܘܚ. ܡܦܪܘܡܐ ܝܢܐ ܩܕ ܒܘܫ ܒܨܘܪܐ ܡܢ 300,000، ܚܕ ܐܢܐ ܡܕܟܘܪܐ ܝܠܗ ܡܪܝ ܣܟܘ ܘܫܪܟܐ. ܐܚܢܢ، ܐܢ ܩܘܪܕܝ̈ܐ ܐܬܐ ܠܗܘܢ، ܡܘܕܟܪܘܟ ܩܕ ܚܕ ܡܠܝܘܢ ܘܦܠܓܐ ܐܬܐ ܠܗܘܢ ܡܢ ܐܝܪܢ ܘܬܘܪܟܝܐ ܘܣܘܪܝܐ ܠإقليم. ܐܚܢܢ ܡܘ ܓܪܓ ܥܒܕܚ ܩܕ ܐܝܬܠܢ ܪܒܐ ܓܘ ܐܬܪ̈ܘܬܐ ܐܚܪ̈ܢܐ ܩܕ ܕܥܪܝ ܥܠ ܐܬܪܐ ܘܡܢܝܢܢ ܙܝܕ؟ ܓܘ ܕܐܢܐ ܐܗܘܠܬܐ ܕܐܕܝܘܡ ܝܘܡܐ، ܐܢܐ ܒܚܫܒܐ ܐܚܢܝ، ܝܥܢܝ، ܓܘ ܕܘܟܐ، ܝܥܢܝ، ܬܚܡܢܬܢ ܝܠܗ، ܓܘ ܕܐܢܐ ܐܗܘܠܬܐ ܐܢܐ ܠܐ ܝܘܢ ܒܚܫܒܐ ܩܕ ܚܕ ܐܢܫܐ ܐܬܐ ܠܗ ܓܘ ܐܡܪܝܟܐ 20 ܫܢ̈ܐ ܘ30 ܫܢ̈ܐ ܘ40 ܫܢ̈ܐ، ܝܢ ܕܐܡܪܚ 10 ܫܢ̈ܐ ܒܕ ܕܥܪ. ܗܘ ܠܐ ܕܥܪ. ܠܐ ܐܬܐ ܠܗ ܓܘ ܢܝܘܙܝܠܢܕܐ ܘܠܐ ܐܘܣܬܪܠܝܐ. ܐܝܢܐ ܐܢܐ، ܝܥܢܝ، ܬܚܡܢܬܢ ܝܠܗ ܩܕ ܗܘܐ ܠܢ ܚܕ ܡܫܝܢܢܝܬܐ، ܝܥܢܝ ܕܘܟܬܐ ܦܢܝܬܐ ܐܡܪܚ ܠܗ region، ܩܕ ܡܨܚ ܚܝܚ ܓܘܗ. ܝܥܢܝ لازم ܗܘܐ ܠܢ ܚܕ ܕܘܟܬܐ under protection، cooperating with central government in Baghdad. ܝܥܢܝ ܠܐ ܦܠܛܚ ܘܕܪ. ܐܢ ܠܐ ܗܘܐ ܠܢ ܚܕ ܕܘܟܬܐ ܩܕ ܗܘܝܐ protected، ܐܢ ܩܪܚ ܠܗ protected zone، ܝܢ ܕܐܡܪܚ ܠܗ safe sanctuary، ܩܕ ܐܝܐ ܐܝܬܠܢ حق ܘܐܝܬ constitution ܕعراق ܡܘܕܘܝܐ ܝܠܗ ܩܕ ܗܘܐ ܠܢ ܚܕ إقليم، ܘܐܚܢܝ ܒܛܠܒܚ، ܝܥܢܝ ܚܕ ܡܢ ܡܛܠܒܐ ܕUCAP ܝܠܗ ܩܕ ܗܘܐ ܠܢ إقليم. ܐܝܢܐ ܐܦ ܡܛܠܒܐ ܕUCAP ܝܠܗ ܩܕ ܗܘܐ ܠܢ ܚܕ ܐܘܚܕܢܐ ܕܐܫܘܪ، ܚܕ state. ܩܡܘ ܩܐ ܕܐܢܝ حلال ܝܠܗ ܘܩܐ ܕܝܢ حرام ܝܠܗ؟ ܠܐ، ܗܝ ܐܪܥܐ ܕܝܢ ܝܠܗ ܕܐܒܗ̈ܬܢ، ܘܐܝܟ ܕܐܡܝܪܝ ܗܕܝܐ، ܐܚܢܝ ܚܙܘܝܢ ܠܗ ܒܕܡܢ. ܠܐ ܥܪܒܝܐ ܝܠܗ ܥܒܝܕܐ ܠܗ ܘܠܐ ܩܘܪܕܝܐ، ܐܚܢܝ ܝܘܚ ܦܠܫܐ ܡܢ ܬܘܪܟܝܐ، ܘܐܚܢܝ ܝܘܚ ܝܗܒܐ ܕܡܐ ܩܐ ܕܐܗܐ ܡܢܕܝ. ܩܐ ܕܐܢܐ ܐܗܘܠܬܐ ܕܐܕܝܘܡ ܠܐ ܕܐܪ ܥܡܐ ܕܝܢ. ܣܒܒ ܡܢܕܝ ܩܕܡܝܐ لازم ܗܘܐ ܫܝܢܐ، security، ܕܬܪܝ، لازم ܗܘܐ ܠܢ ܚܕ protection ܬܡܐ، ܘܗܘܐ ܠܢ ܐܢܫ̈ܐ ܕܓܢܢ، ܐܢ ܗܘܐ ܐܝܙܝܕܝ̈ܐ ܡܢܢ، ܝܢ ܡܢܕܝ ܐܚܪܢܐ ܡܢ ܓܒܢ̈ܐ ܐܚܪ̈ܢܐ ܚܕ ܡܢܝܢܐ ܒܨܘܪܐ، ܐܝܢܐ ܩܕ ܗܘܝܐ ܦܩܘܕܘܬܐ ܒܐܝܕܐ ܕܐܫܘܪܝ̈ܐ، ܒܐܝܕܐ ܕܐܫܘܪ̈ܝܐ، ܠܐ ܒܐܝܕܐ ܕܢܘܟܪ̈ܝܐ. ܩܐ ܕܐܗܐ ܡܢܕܝ ܐܢܐ ܒܚܫܒܢ، ܓܘ ܕܐܗܐ ܡܫܩܠܐ ܕܙܒܢܐ لازم ܗܘܐ ܠܢ ܚܕ ܦܢܝܬܐ، region، ܐܫܘܪ region، ܐܘ إقليم ܐܫܘܪ، ܐܘ فيدرالية، ܐܝܢܐ ضمن ܬܘܝܐ ܓܘ ܕعراق، ܠܐ ܩܕ ܦܪܫܐ. ܐܗܐ ܡܢܕܝ ܪܒܐ ܨܦܝܝ ܝܠܗ ܒܬ ܐܙܠܚ ܠܗ، ܐܝܢܐ ܡܢܝ ܒܛܠܒ ܠܗ ܐܗܐ ܡܢܕܝ؟ ܡܢܝ ܒܛܠܒ ܠܗ؟ ܩܐ ܕܐܗܐ ܥܠܬܐ ܚ ܡܐܣܘܣܐ، ܝܥܢܝ ܡܫܬܐܣܐ ܦܪܠܡܢ. ܦܪܠܡܢ ܐܝܬ ܠܗ ܝܘܩܪܐ. ܣܒܒ ܒܐܬܝܐ ܝܠܗ principle of law، ܒܐܬܝܐ ܝܠܗ principle of election، ܐܝܬ ܠܗ، ܝܥܢܝ ܩܘܪܕܝܐ ܕܬܘܪܟܝܐ ܐܝܬ ܠܗ ܦܪܠܡܢ. ܘܐܚܢܢ ܟܐ ܩܪܚ ܠܗ ܓܢܢ civilized nation. ܐܝ والله civilized nation. 120 ܫܢ̈ܐ، ܕܪܐ ܕ20 ܦܪܩ ܠܗ، ܘܕܪܐ ܕ21 ܫܢܬܐ، ܘܗܠܐ ܐܝܬ ܐܢܫ̈ܐ ܒܐܡܪܐ ܝܠܗ ܐܚܢܝ ܠܐ ܒܥܝܚ ܦܪܠܡܢ، ܝܢ ܠܐ ܝܘܚ حاضر ܩܕ ܥܒܕܚ ܦܪܠܡܢ. ܐܝܐ ܫܡܝܥܚ ܠܗ ܓܘ مؤتمر، ܓܘ ܕܐܗܐ ܟܦܫܬܐ ܕViesbaden. ܒܬ ܐܬܚ ܠܕܐܝܢ، ܐܝܢܐ ܐܝܟ ܕܒܝܕܥܝܐ ܕܫܬܐ ܕܢܝܢܘܐ، ܡܚܠܝܬܐ. ܦܩܕ، ܦܩܕ. ܐܢܐ ܒܚܫܒܢ لازم ܛܠܒܚ إقليم ܗܕܝܐ، ܐܝܢܐ ܠܐ ܝܠܗ ܡܥܢܝܐ ܩܕ ܕܫܬܐ ܕܢܝܢܘܐ ܫܩܠܚ ܠܗ، ܚܕ ܡܢܕܝ ܨܦܝܝ ܝܠܗ، ܘܐܚܢܝ، ܝܥܢܝ، ܡܨܚ ܐܡܪܚ ܐܢ ܐܗܐ ܦܪܠܡܢ ܡܫܬܐܣ ܘܐܙܠ ܥܒܕ dialogue ܡܢ international community، ܡܢ حكومة العراقية، ܡܢ حكومة سورية، ܒܣ ܨܦܝܝ ܝܠܗ ܡܢ ܚܕ ܚܘܝܕܐ ܬܪܝ ܦܪ̈ܨܘܦܐ ܡܢ ܚܕ ܓܒܐ. ܐܢܐ ܒܚܫܒܢ ܐܟܐ ܐܝܬ ܠܗ ܡܥܢܝܐ. ܪܒܐ ܨܦܝܝ. ܐܢܐ ܐܕܝܐ ܐܝܟ ܕܒܝܕܥܝܐ ܝܘܚ ܒܘܫܝܘܬܐ ܝܢܐ ܓܘ ܕܫܬܐ ܕܢܝܢܘܐ. ܘܕܫܬܐ ܕܢܝܢܘܐ ܐܝܬܢ ܓܘܗ ܐܝܙܝܕܝ̈ܐ، ܘܐܚܢܝ ܒܬܠܬܐ ܫܡܢ̈ܐ ܝܘܚ ܬܡܐ، ܩܕ ܠܐ ܝܘܚ ܣܙܓܘܪܐ ܠܚܕ ܫܡܐ. ܐܢ ܐܝܟ ܦܪܠܡܢ، ܐܢ ܐܝܙܝܕܝ̈ܐ ܡܘܕܝ ܠܗܘܢ ܐܬܘܪ̈ܝܐ ܝܢܐ، ܝܢ ܡܫܠܡܢ̈ܐ ܡܘܕܝ ܠܗܘܢ ܐܬܘܪ̈ܝܐ ܝܢܐ، ܘܪܒܐ ܡܢܗ ܝܢܐ، ܒܬ ܩܒܠܬ ܠܗܘܢ؟ ܗܐ، ܐܗܐ ܡܢܕܝ ܕܪܝܫܚ ܠܗ ܪܒܝ ܕܘܝܕ. ܦܩܕ، ܦܩܕ. ܝܥܢܝ ܕܐܡܪܚ آشوريين، ܐܫܘܪ̈ܝܐ ܠܐ ܝܠܗ ܗܪ، ܐܡܪܚ، ܬܘܕܝܬܐ ܕܡܫܝܚܐ، ܝܥܢܝ ܬܘܕܝܬܐ ܕܐܠܗܐ، ܪܒܐ ܓܗ̈ܐ ܕܐܡܪܚ ܬܘܕܝܬܐ ܕܡܫܝܚܐ. ܐܝܢܐ ܐܝܬ ܬܘܕܝܬ̈ܐ ܐܚܪ̈ܢܐ. ܐܢܐ ܐܝܬ ܡܢܕܝܢ̈ܐ ܪܙܢܝ̈ܐ، ܒܠܟܐ ܐܟܐ ܠܐ ܡܨܚ ܐܡܪܚ ܠܗܘܢ. ܝܥܢܝ ܛܠܒܢ ܦܚܠܬܐ. ܐܝܬ ܡܢܕܝܢ̈ܐ ܪܙܢܝ̈ܐ، ܗܘܝܐ ܝܠܗ ܚܕ ܕܘܪܫܐ ܒܕܐܘܐ ܡܢܕܝ، ܗܪ ܡܢ ܕܐܢܝ ܕܐܢܬ ܦܩܝܕ ܠܘܟ، ܕܝܠܗ ܓܘ ܐܬܪܐ، ܐܝܢܐ ܐܝܙܝܕܝ̈ܐ ܡܨܢ ܕܐܡܪܢ علنا، ܘܐܝܬ ܓܒܢ̈ܐ ܐܚܪ̈ܢܐ ܠܐ ܡܨܚ ܡܨܘܬܚ ܒܕܐܗܐ موضوع، ܣܒܒ ܒܣܦܪܚ ܐܝܬ ܚܕ ܬܘܬܐ، ܚܕ اجتماع، ܒܚܝܠܐ ܕܐܠܗܐ. ܐܝܢܐ ܐܝܙܝܕܝ̈ܐ حاضر ܝܠܗ، ܦܠܚܐ ܝܠܗ ܡܢܢ ܓܘ ܐܘܪܘܦܐ ܡܢܢ، ܘܝܠܗ ܪܙܝ ܩܕ ܗܘܐ، ܩܕ ܐܢܝ ܝܠܗ أصلܗ آشوريين. ܐܚܢܝ ܟܠ ܡܢܝܢܐ ܕܐܬܐ ܒܬܪܢ ܬܡܐ، ܣܒܒ ܐܚܢܝ ܒܨܘܪܐ ܝܘܚ، ܐܝܟ ܕܐܡܝܪܘܟ 1,800,000 ܝܘܚ ܗܘܐ، ܝܢ 2 ܡܠܝܘܢ̈ܐ ܒܙܘܕܐ، ܐܝܢܐ ܗܕܝܐ ܠܝܬ ܦܝܫܐ ܚܕ، 2 ܡܠܝܘܢ̈ܐ ܘܦܠܓܐ ܦܠܝܛ ܠܗ ܡܢ عراق ܘܡܢ ܣܘܪܝܐ، ܐܗܐ ܝܠܗ genocide. ܝܥܢܝ ܐܚܢܢ ܒܩܘܪܐ genocide ܣܡܝܠܐ 5000، 6000، ܠܐ، ܐܝܐ genocide ܝܠܗ 2000. ܕܐܗܐ ܡܢܕܝ. ܩܐ ܕܐܗܐ ܡܢܕܝ ܐܚܢܝ ܒܛܠܒܐ، ܝܥܢܝ، ܐܚܘܢܘ̈ܬܢ ܚܒܝܒ̈ܐ ܒܢܘܢ̈ܐ ܕܐܘܡܬܐ ܩܕ ܡܗܝܪܝ ܩܐ ܕܐܗܐ ܦܪܠܡܢ، ܩܕ ܐܘܐ ܦܪܠܡܢ ܝܬܒ، ܕܥܒܕ discussion ܡܢ European Parliament. ܐܚܢܝ ܐܝܡܢ ܬܝܒ ܠܢ ܡܢ European Parliament، ولو ܒܠܟܐ ܒܩܪܬ ܚܕ سؤال ܒܕܐܘܐ ܡܢܕܝ، ܒܩܘܪܐ ܝܠܗ ܡܢܢ، ܐܡܪܐ ܐܝܟܐ ܝܠܗ ܡܬܘܬܘܟܘܢ؟ Elmar Brok ܝܠܗ president، ܥܒܝܕܐ ܚܕ meeting ܡܢ Foreign Affairs Committee، European Parliament، ܝܗܘܐ ܒܗܝ ܥܕܢܐ، Mister Elmar Brok. ܝܥܢܝ ܡܨܬ ܐܡܪܢ ܐܘ ܬܪܝ ܐܘ ܬܠܬܐ ܓܘ European Parliament، ܬܝܒ ܠܢ 3 ܣܥܬ̈ܐ. ܝܗܘܐ ܡܢܢ، ܐܢܐ، ܐܡܪܚ friends، advisor ܗܘܐ ܓܘ Washington DC، دكتور Peterson ܘMark Aiden، ܐܘܦ ܐܢܝ ܡܫܘܬܦܐ ܝܠܗ ܓܘ ܕܐܗܐ اجتماع ܘܐܝܬ ܗܘܐ ܠܢ ܐܝܙܓܕܐ ܡܢ ܐܬܪ̈ܘܬܐ ܕEurope، 14 ܗܕܡ̈ܐ، ܬܝܒܚ discussion 3 ܣܥܬ̈ܐ. ܡܒܘܩܪܗ ܐܠܡܪ ܒܪܘܬ، ܐܝܟܐ ܝܠܗ ܡܬܘ̈ܬܘܟܘܢ؟ ܡܗܡܢ ܡܥܢܝܐ ܕܐܗܐ ܗܡܙܡܬܐ، ܘܕܘܠܗ خريطة، ܒܠܟܐ ܕܘܠܗ ܚܛܝܒܐ ܠܐܗܐ خريطة ܠܝܬ ܗܘܐ ܠܢ ܒܗܝ ܥܕܢܐ. ܠܝܬ ܗܘܐ ܠܢ ܒܗܝ ܥܕܢܐ، ܐܝܢܐ ܚܙܝ، ܐܘܐ خريطة ܠܐ ܝܘܚ ܗܘܐ ܥܒܝܕܐ، ܐܝܢܐ ܗܘ ܐܡܝܪܗ ܐܝܟܐ ܝܠܗ ܡܬܘ̈ܬܘܟܘܢ؟ ܡܥܢܝܐ ܕܐܝܐ، ܕܐܗܐ ܨܘܬܐ، ܕܐܗܐ ܗܡܙܡܬܐ ܡܘܕܝ ܝܠܗ ܡܥܢܝܐ ܕܝܗ؟ ܡܥܢܝܐ ܨܘܬܐ ܕܐܘܡܬܐ ܕܝܢ ܠܐ ܝܠܗ ܡܛܝܬܐ ܒܚܕܐ ܨܘܪܬܐ ܫܡܠܝܬܐ ܓܡܝܪܬܐ ܩܐ decision maker، ܩܕ ܐܢܝ ܫܩܠܝ قرار، ܠܐ ܓܘ ܐܘܪܘܦܐ ܘܠܐ ܓܘ ܐܡܪܝܟܐ. ܝܥܢܝ ܒܩܘܪܐ ܐܝܟܐ ܝܠܗ ܡܬܘ̈ܬܘܟܘܢ؟ ܡܬܘ̈ܬܢ ܐܝܟܐ ܝܠܗ؟ ܚܘܠܐ ܝܠܗ ܓܘ ܡܪܝܚ، ܓܘ Jupiter، ܠܐ ܗܘܠܗ ܟܠܗ ܐܢܐ ܡܬܘ̈ܬܐ، ܐܢ ܐܘܐ ܚܫܒܘܢܐ ܕܡܬܘ̈ܬܐ ܚܙܐ ܠܗ، ܡܘܥܓܒ ܠܗ. ܐܡܪܐ ܐܢܐ ܟܠܗ ܚܕ ܓܘܒܠܐ ܝܠܗ، ܬܘܪܟܝܐ ܠܐܟܐ ܝܠܗ، شمال العراق ܠܐܟܐ ܝܠܗ، ܕܚܒܘܪ ܠܐܟܐ ܝܠܗ، ܕܐܘܪܡܝ ܠܐܟܐ ܝܠܗ. ܐܢܐ ܟܠܗ ܡܬܘ̈ܬܐ ܝܠܗ. ܐܚܟܝ ܒܢ ܐܢ ܦܠܛܐ ܬܡܐ ܕܘܠܗ. ܐܗܐ ܫܟܠܐ، ܫܟܠܐ ܗܝܘܐ ܩܐ ܐܠܡܪ ܒܪܘܟ، ܡܫܘܕܪܐ ܝܠܗ ܩܐ European Parliament. ܡܥܢܝܐ ܐܢ برلمان ܡܫܬܐܣ ܒܬ ܗܘܐ ܚܕ ܚܝܠܐ ܘܐܘܫܢܐ، ܒܬ ܗܘܐ ܠܢ respect ܓܘ international community، ܡܗܡܢ. ܣܒܒ ܐܗܐ برلمان ܒܐܬܝܐ ܝܠܗ ܐܝܟ collective leader، national legitimate representative. ܐܝܢܐ ܬܐܣܬ ܚܕ ܚܘܝܕܐ، ܐܝ ܐܘܐ ܚܘܝܕܐ ܕܘܠܗ، ܐܘܦ ܠܐ ܝܠܗ election، أساساً ܠܝܬ election ܝܥܢܝ. ܠܐ ܡܬܝ ܩܕܪܐ، ܠܝܬ ܠܗ ܚܕ ܓܒܐ، دولة ܕܐܡܪܝܟܐ، دولة عظمى، دولة ܕܪܘܣܝܐ، الاتحاد الأوروبي، 26 ܫܘܠܛܢ̈ܐ، 25، 26 ܚܘܟܡܐ ܝܠܗ، ܠܐ ܝܬܒܝ ܡܢ ܚܕ ܓܒܐ، ܠܐ ܝܬܒܝ ܡܢ ܚܕ ܚܘܝܕܐ. ܐܠܐ ܚܕ، ܝܥܢܝ ܡܢ ܩܘܪܕܝܐ ܕܬܘܪܟܝܐ ܕܘܠܗ ܒܐܬܝܐ، ܩܡܘ؟ ܣܒܒ ܐܝܬ ܠܗ برلمان ܘܐܝܬ ܠܗ representative. ܦܐ ܐܚܢܝ لازم ܥܒܕܚ، ܘܐܚܢܝ ܩܪܚ ܠܗ ܓܢܢ civilized nation، ܩܡܘ ܠܐ ܥܒܕܚ ܠܗ ܐܘܐ برلمان؟ ܐܗܐ ܝܠܗ ܒܘܩܪܐ ܕܝܢ. ܦܩܛ. ܪܒܐ ܨܦܝܝ. ܣܘܙܓܪܐ ܝܬܘܢ ܡܘܕܝ ܫܡܐ ܒܬ ܐܙܠܝܬܘܢ؟ ܓܘ EUCAP ܪܒܝ ܕܝܘܝܕ، ܐܘܦ ܐܚܘܢܘ̈ܬܢ ܚܒܝܒ̈ܐ ܒܢܘܢ̈ܐ ܕܐܘܡܬܢ، ܐܚܢܝ ܡܗܡܢܚ ܒܣܘܬܬܐ، ܝܥܢܝ ثوابت ܐܡܪܝ ܠܗ ܒܥܪܒܝ، ܒEnglish ܡܘܕܝ ܕܐܬܝܐ constants، ܕܐܡܪܚ points ܐܘ principle ܕܝܢ ܝܠܗ، ܫܡܐ ܝܠܗ ܬܫܥܝܬܢܝܐ ܘܢܡܘܣܝܐ، الاسم القومي الشرعي أول. ܐܝܬ ܗܘܐ إمبراطورية آشورية. ܐܝܬ ܗܘܐ إمبراطورية ܚܟܡܬܐ ܠܕܝܪܐ. ܐܚܢܝ ܒܛܠܒܚ ܐܪܥܐ ܕܝܢ ܐܚܘܢܝ، ܠܐ ܝܘܚ ܒܐܙܠܐ ܫܩܠܐ ܐܪܥܐ، ܠܐ ܕܩܘܪܕܝܐ، ܠܐ ܕܥܪܒܝܐ، ܠܐ ܕܬܘܪܟܝܐ. ܒܣ، ܝܥܢܝ ܒܛܠܒܚ ܐܪܥܐ ܕܝܢ. ܣܘܬܬܐ ܕܝܢ ܝܠܗ، ܫܡܢ ܠܐ ܦܐܫ ܡܫܚܠܦ، ܫܡܢ̈ܐ ܕܐܢܐ ܐܚܪ̈ܢܐ، ܐܢ ܗܘܐ ܟܠܕܢ، ܐܢ ܗܘܐ ܣܘܪܝܟ، ܐܢ ܗܘܐ ܣܘܪܝܢ، ܪܒܐ ܐܝܬܠܢ ܐܝܩܪܐ، ܝܠܗ ܒܢܘܢ̈ܐ ܕܥܡܐ ܕܝܢ. ܗܕܝܐ ܐܢܐ ܒܩܪܢܘܟ، ܕܘܠܗ ܦܠܚܐ ܡܢܢ ܒܢܘܢ̈ܐ ܕܟܠܕܢ. ܘܗܕܝܐ ܒܬ ܥܒܕܬ، ܒܠܟܐ ܫܘܕܪܢ information، ܫܘܕܪܢ ܠܗ ܡܕܥܢܘܬܐ ܕܐܚܘܢܢ محامي، lawyer ܐܣܡܥܝܠ، ܩܫܝܫܐ ܐܠܝܐ ܝܠܗ ܓܘ ܐܘܣܬܪܠܝܐ. ܝܠܗ ܡܢ ܒܢܘܢ̈ܐ ܕܥܕܬܐ ܕܟܠܕܢ. ܘܐܝܬܢ ܪܒܐ ܓܘ ܓܪܒܝܐ ܦܠܚܐ ܡܢܢ ܡܢ ܥܕܬܐ ܕܟܠܕܢ، ܠܐ ܐܡܪܚ ܫܡܢ̈ܐ ܩܐ security. ܐܝܬ ܪܒܐ ܦܠܚܐ ܡܢܢ ܠܐܟܐ ܓܘ ܐܘܪܘܦܐ ܝܠܗ ܣܘܪܝܢ، كنيسة ܣܘܪܝܢ. ܩܐ ܛܘܦܣܐ، ܝܥܢܝ، ܦܪܨܘܦܐܝܬ ܥܒܝܕܐ ܬܦܩܬܐ ܓܘ AMB ܡܢ ܕܐܚܘܢܢ أستاذ إسحاق قومي. إسحاق قومي ܝܠܗ كنيسة سريانية يا أخي. ܐܘܦ ܠܫܢܐ ܕܝܗ ܡܣܟܢܐ. ܐܢܐ ܥܒܝܕܢ ܬܦܩܬܐ ܡܢܗ، ܐܢܐ ܥܒܕ ܠܝ ܬܦܩܬܐ ܡܢܗ. ܬܦܩܬܐ ܡܢ ܕܝܗ. ܘܗܘܬ ܒܣܝܡܐ ܪܒܐ. ܝܠܗ ܡܢ ܒܢܘܢ̈ܐ ܕܥܕܬܐ ܕܣܘܪܝܢ. ܘܠܐ ܦܠܚܐ ܡܢܢ، ܘܗܘܡܢܐ ܝܠܗ ܒܐܘܐ ܫܡܐ، ܐܡܪܐ ܝܠܗ: الآشوريين إلى حضارة، الآشوريين إلى قوة، وإلى آخره. ܐܗܐ ܝܠܗ ܡܢ. ܪܒܐ ܨܦܝܝ. ܚܕܟܡܐ ܡܢ ܒܢܝ̈ ܐܘܡܬܢ ܒܐܡܪܐ ܝܢܐ ܐܗܐ ܦܪܠܡܢ ܠܐ ܝܠܗ لازم ܘܠܐ ܐܙܠ ܠܩܕܡܐ. ܓܘܘܒ ܕܝܘܟ ܩܐ ܕܐܢܝ ܐܢܫ̈ܐ ܡܘܕܝ ܝܢܐ؟ ܝܢ ܓܒ̈ܐ، ܝܢ ܫܘܬܐܣ̈ܐ؟ ܝܥܢܝ ܐܚܢܢ ܐܢܐ 100 ܫܢ̈ܐ ܠܝܬܠܢ ܦܪܠܡܢ، ܡܘܕܝ ܩܢܐ ܠܢ؟ ܐܝܢܐ ܐܢܐ ܓܘܘܒ ܕܝܝ ܝܠܗ ܚܣܪܢ. ܐܝ ܚܣܝܪܐ. ܐܘܐ ܦܪܠܡܢ ܕܝܘܚ ܒܥܒܕܐ ܠܗ ܐܘܐ ܝܘܡܐ، لازم ܗܘܐ ܡܫܘܕܪܣܐ ܩܕܡ 30 ܫܢ̈ܐ، ܩܕܡ 40 ܫܢ̈ܐ، at least before three decades. ܐܚܢܝ ܐܡܪܚ ܐܗܐ ܡܢܕܝ. ܩܡܘܕܝ؟ ܐܢܝ ܐܡܪܐ ܝܠܗ ܠܐ ܐܬܐ ܠܐܝܬܘܬܐ، ܠܐ، ܒܬ ܐܬܐ ܠܐܝܬܘܬܐ، ܣܒܒ ܐܚܘܢܘ̈ܬܢ ܚܒܝܒ̈ܐ، ܓܒ̈ܐ، ܫܘܬܐܣ̈ܐ، convention، federation، ܛܘܟܣ̈ܐ، ܗܠ ܗܕܝܐ، ܐܢܐ 80 ܫܢ̈ܐ، ܩܡܘ ܠܐ ܥܒܝܕ ܠܗܘܢ ܚܕܐ ܐܘܝܘܬܐ، ܚܕ ܫܡܐ؟ Why؟ ܐܘܐ ܫܘܐܠܐ ܝܠܗ، ܒܘܩܪܐ. ܐܢܐ 80 ܫܢ̈ܐ ܚܣܝܪܐ ܠܢ ܪܒܝ. ܗܝܓܗ ܣܦܪܚ 80 ܫܢ̈ܐ ܐܚܪ̈ܢܐ، ܝܥܢܝ ܠܐ ܝܠܗ، ܝܥܢܝ ܠܐ ܝܠܗ ܡܬܩܒܠܢܬܐ ܐܗܐ ܡܢܕܝ ܩܕ ܐܡܪܝ ܠܐ ܝܠܗ ܥܕܢܐ ܕܦܪܠܡܢ. ܒܣ ܐܝܡܢ ܕܥܒܕܚ ܦܪܠܡܢ، ܐܝܡܢ ܕܦܪܩܝ ܟܠ ܐܬܘܪ̈ܝܐ ܡܢ ܥܝܪܩ ܘܡܢ ܣܘܪܝܐ، ܐܚܢܝ ܒܥܒܕܚ ܠܗ ܐܘܐ ܦܪܠܡܢ in order to save our nation in both North Iraq and North Syria, and not to be، ܕܐܡܪܚ، genocide, further genocide to be carried out in our homeland. ܐܢ ܗܘܐ ܦܪܠܡܢ، ܠܐ، ܒܩܪ ܕܐܢܐ ܐܢܫ̈ܐ. ܐܝܢܐ ܗܠ ܗܕܝܐ ܐܚܢܝ ܒܘܩܪܐ ܕܝܢ ܡܢ international community ܝܠܗ ܙܒܘܢ. ܠܐ ܝܠܗ ܩܒܝܠܐ. ܣܒܒ ܠܝܬ ܠܢ ܚܕ representative legitimate. ܩܐ ܕܐܗܐ ܡܢܕܝ ܐܢ ܗܘܐ ܠܢ ܚܕ ܪܫܐ ܘܚܕ collective leader، ܐܢܐ ܒܚܫܒܢ ܒܬ ܥܒܕ discussion ܩܕܡܝܐ ܡܢ administration of the United States، ܡܢ European Parliament، ܡܢ ܪܘܣܝܐ، ܡܢ ܕܘܟܢ̈ܐ، ܦܐܫ ܡܩܘܕܪܐ ܐܝܟ ܕܝܠܗ ܡܩܕܘܪܐ ܩܐ ܩܘܪܕܝܐ ܕܬܘܪܟܝܐ ܘܩܐ ܕܘܟܢ̈ܐ ܐܚܪ̈ܢܐ. ܐܢܐ ܒܚܫܒܢ ܫܬܐܣܬܐ ܕܦܪܠܡܢ ܝܠܗ ܡܢ ܐܢܢܩܝ. ܘܒܛܠܒܚ ܘܡܪܓܘܝܚ ܡܢ ܐܚܘܢܘ̈ܬܢ ܩܕ ܦܪܡܝ ܐܗܐ ܡܢܕܝ. ܐܢ ܚܣܝܪܢ 100 ܫܢ̈ܐ، ܠܐ ܚܣܪܚ ܐܢ ܫܢ̈ܐ ܕܒܐܬܝܐ ܝܠܗ. ܐܝܢܐ ܐܚܢܝ ܗܠ ܗܕܝܐ ܠܝܬܢ ܦܪܠܡܢ، ܡܘܕܝ ܝܘܚ ܩܢܝܐ؟ ܚܣܝܪܐ ܝܘܚ. ܫܘܕܚ ܦܪܠܡܢ، there is two choice. ܕܐܙܠ ܠܩܕܡܐ، ܩܕ ܗܘܐ ܠܢ ܕܘܟܬܐ ܓܘ ܓܪܒܝܐ ܕܥܝܪܩ، ܗܘܐ ܠܢ ܚܕ إقليم، ܗܘܐ ܠܢ ܚܕ federation، ܐܝܬ ܓܘ constitution ܕܥܝܪܩ، ܘܒܬ ܥܒܕܝ ܐܘܐ ܡܢܕܝ. ܐܝܢܐ ܐܚܢܝ لازم ܕܥܒܕܚ organize ܓܢܢ. ܐܗܐ ܝܠܗ ܒܘܩܪܐ ܕܝܝ. ܪܒܐ ܨܦܝܝ، ܪܒܝ ܓܘܪܓ، ܬܪܝ، ܕܐܟܝ ܡܬܢܝܐ، ܬܪܝ ܓܡܥܝܬ̈ܐ ܥܒܕ ܠܘܟܘܢ، ܚܕ ܡܢܗ ܓܘ ܐܪܡܝܢܝܐ، ܬܪܝ ܓܘ ܓܪܡܢ. ܩܡܘ ܠܐ ܚܫ ܠܗ ܠܩܕܡܐ؟ ܪܒܐ ܕܘܣ ܝܘܬ، ܐܝܢܐ ܠܐ ܣܬܡܪܚ ܠܐ ܙܠܗ ܠܩܕܡܐ. ܠܐ، ܐܚܢܝ ܠܩܕܡܐ. ܒܬ ܗܘܐ ܚܪܝܢܘܬܐ. ܕܐܡܪܚ، ܡܘ ܐܡܪܚ ܠܗ ܒܐܢܓܠܝܙܝ، misunderstanding، ܝܥܢܝ سوء تفاهم ܒܬ ܗܘܐ. ܐܝܢܐ ܠܐ، ܐܝܬ ܗܘܐ ܕܪܩܘܒܠܝ̈ܐ، ܐܝܬ ܗܘܐ ܕܪܩܘܒܠܝ̈ܐ ܠܐ ܚܫ ܠܗ ܠܩܕܡܐ. ܘܗܕܝܐ ܐܢܐ ܐܗܐ ܥܠܬܐ ܕܦܫܡܬܐ ܝܠܗ ܒܥܝܢ ܐܡܪܢܗ، ܠܐ، ܠܐ، ܚܕܟܡܐ ܕܝܢܐ ܦܠܝܛܐ ܡܢ ܕܗܝ ܓܡܥܝܬܐ ܕܓܪܡܢ، ܐܕܝܐ ܐܢܝ ܕܒܥܝ ܥܒܕܝ ܐܝܟ ܦܪܠܡܢ. ܐܬܝ ܝܕܥܬ ܠܗ ܪܒܐ ܨܦܝܝ. ܒܘܩܪܝ ܠܐܟܐ ܝܠܗ، ܩܡܘ ܠܐ ܐܬܐ ܠܘܟܘܢ ܠܚܕ ܣܘܙܓܪܐ ܟܠܘܟܘܢ ܘܒܘܫ ܚܝܠܢ̈ܐ ܒܬ ܗܘܝܬܘܢ ܗܘܐ ܡܢ ܕܐܗܐ ܫܘܠܐ ܕܗܘܐ ܠܗ؟ ܚܕ ܡܢܗ ܗܪ federation ܕܓܪܡܢ ܟܠܝ ܠܗ ܕܪܩܘܒܠ، federation ܕܐܘܣܬܪܠܝܐ ܟܠܝ ܠܗ ܕܪܩܘܒܠ، ܘܐܝܬܢ ܪܒܐ ܡܢ ܚܒܪ̈ܘܬܘܟܘܢ ܐܕܝܘܡ ܦܠܝܛܐ ܝܢܐ. ܟܡܐ ܕܗܘܐ ܐܗܐ ܦܘܠܓܐ، ܩܐ ܒܘܬ ܗܕܟ ܐܢ ܐܢܫ̈ܐ ܕܝܢܐ ܒܩܘܪܐ ܐܗܐ ܦܪܠܡܢ ܠܐ ܡܛܐ ܠܚܕ ܕܘܟܬܐ ܣܒܒ ܐܗܐ ܝܠܗ. ܠܐ، ܬܚܡܢܬܢ ܐܚܢܢ ܦܪܝܫܬܐ ܝܠܗ، ܡܢ ܚܩ ܡܒܩܪܬ ܐܗܐ ܒܘܩܪܐ، ܐܚܟܝ ܦܘܢܝܐ ܕܝܢ ܝܠܗ ܐܗܐ. ܐܚܘܢܘ̈ܬܢ ܕܝܠܗ ܡܫܘܪܟܐ ܓܘ ܝܪܝܒܢ، ܗܪ ܐܢܝ ܡܫܘܪܟ ܠܗܘܢ ܓܘ ܒܝܙܒܕܢ. ܕܘܣ. ܟܢܘܫܝܐ ܕܐܡܪܚ، conference ܕܗܘܐ ܗܘܐ ܓܘ ܝܪܝܒܢ، ܪܒܐ ܐܝܬ ܗܘܐ ܠܗ ܩܘܝܡܐ، ܘܡܗܘܓܐ ܠܢ 10 ܢܘܩܙ̈ܐ ܝܢ ܡܠܘܐ̈ܐ ܦܘܠܝܛܝܩܝ̈ܐ ܐܣܝ̈ܐ، ܝܥܢܝ ܕܐܣ ܕܐܡܪܚ ܠܗ 10 essential point، ܒܚܒܫܐ ܝܠܗ ܚܝܘܬܐ ܕܐܗܐ ܐܘܡܬܐ، ܡܘܕܝ ܝܠܗ ܩܕ ܥܒܕܚ ܓܘ ܕܐܗܐ project ܕܝܢ ܕܦܪܠܡܢ، ܡܬܝܚ ܠܗ ܐܢܐ 10 ܦܘܩܕܢ̈ܐ ܐܡܪܚ ܠܗ، 10 points، essential point، ܝܗܒܚ ܠܗ ܩܐ ܦܪܠܡܢ، ܦܪܠܡܢ ܗܘ ܦܠܚ ܠܗ ܕܝܗ. ܝܗܘܐ ܪܒܐ ܐܝܬ ܗܘܐ ܠܗ ܩܘܝܡܐ. ܐܝܢܐ ܟܦܫܬܢ ܕViesbaden ܝܗܘܐ ܢܝܫܢ ܕܝܗ ܡܫܕܪܬܐ ܕܐܓܪܬܐ ܕܙܡܝܢܘܬܐ ܟܝܕܬܐ ܩܐ ܟܠ ܐܚܘܢܘ̈ܬܢ، ܝܗܘܐ ܢܝܫܢ ܕܝܗ ܝܠܗ ܐܗܐ. ܐܢ ܐܢܫ̈ܐ ܕܠܐ ܡܨܐ ܠܗܘܢ ܡܫܘܪܟ ܠܗܘܢ، ܡܫܘܬܦ ܠܗܘܢ ܓܘ ܝܪܝܒܢ، ܩܕ ܡܫܘܬܦܝ ܠܐܟܐ ܒܠܟܐ ܪܚܩܐ ܝܠܗ، ܝܢ ܠܐ ܝܠܗ ܗܘܝܬܐ ܠܗ ܦܪܣܬ ܩܕ ܡܫܘܬܦܝ ܓܘ ܕܐܗܐ ܟܢܘܫܝܐ ܕViesbaden ܐܬܪܐ ܕܐܠܡܢܝܐ، ܘܒܟܠ ܚܕܘܬܐ. ܐܗܐ ܗܘܐ ܢܝܫܢ ܕܝܢ. ܩܕ ܡܬܝ ܗܘܐ ܚܕ ܗܕܡܐ ܡܢ ܛܘܟܣܐ ܕܝܗ، whatever، ܗܘܐ federation، ܗܘܐ AUA، ܗܘܐ ܐܚܪ̈ܢܐ، ܩܕ ܡܬܝ ܓܘ ܕܐܘܐ، ܐܡܝܪܢ ܟܠ ܚܕ ܛܘܟܣܐ ܗܘܐ ܠܗ ܚܕ ܡܬܠܢܐ، ܚܕ ܩܝܘܡܐ ܡܫܪܟ ܡܢܢ. ܐܝܢܐ ܩܕ ܗܘܚ ܡܢܗܪܬܐ ܬܘܝܐ ܫܪܝܪܬܐ ܩܐ ܒܢܘܢ̈ܐ ܕܥܡܐ ܕܝܢ. ܐܢܝ ܡܛܠܒܗ، ܐܝܟ ܦܪܡ ܠܢ ܡܢܗ، ܙܝܠܢ ܪܒܐ ܢܝܚܐ ܢܝܚܐ ܡܢܗ، ܐܝܢܐ ܗܪ ܥܒܝܕ ܠܗܘܢ، ܐܝܟ ܕܐܡܪܚ، insist. ܠܐ، UCAP ܗܠ ܠܐܟܐ ܘܒܣ، ܝܥܢܝ ܒܫܪܝܐ. ܩܡܘ؟ ܐܢܐ ܠܐ ܝܘܢ ܒܝܕܥܝܐ. ܐܚܢܝ ܐܢܐ ܐܫܬܐ ܫܢ̈ܐ ܕܘܟ ܦܠܝܚܐ ܐܚܘܢܝ ܪܒܝ ܕܐ. ܘܟܠܗ ܐܢܫ̈ܐ ܕܝܢ ܕܝܠܗ ܫܡܥܢ̈ܐ ܘܚܙܝܢ̈ܐ ܓܘ ܕܐܗܐ ܦܪܣܩܠܐ ܫܦܝܪܐ، ܩܕ ܦܪܡܝ، ܩܕ ܐܚܢܢ ܢܝܫܢ ܕܝܢ ܝܠܗ، ܐܢܐ ܐܫܬܐ ܫܢ̈ܐ ܦܠܚܚ، UCAP ܟܬܝܒܬܐ ܝܠܗ ܓܘ ܟܬܒܐ ܙܝܠܗ ܩܐ ܣܢܬܘܪ̈ܐ ܕܐܡܪܝܟܐ، ܩܐ senator، ܩܐ congressman، ܡܫܘܕܪܚ ܠܗ. ܘܠܐ ܐܡܪܚ ܡܘܕܝ ܟܬܝܒܐ ܡܘܕܝ ܠܐ، ܘܐܝܬܠܢ ܦܘܢܝܐ ܘܐܝܬܠܢ جواب ܡܢܝܗܝ، ܐܝܢܐ ܐܝܬ ܝܥܢܝ ܠܐ ܡܨܚ ܐܡܪܚ ܠܗ ܓܘ تلفزيون. ܐܗܐ ܫܡܐ ܚܝܫܐ ܝܠܗ ܩܐ White House، ܚܝܫܐ ܝܠܗ ܩܐ State Department، ܐܗܐ ܫܡܐ ܙܝܠܐ ܝܠܗ ܩܐ European Parliament، ܐܗܐ ܫܡܐ ܙܝܠܐ ܝܠܗ ܠܦܘܬܝܢ ܩܐ ܡܘܣܟܘ، ܐܗܐ ܫܡܐ ܕUCAP ܙܝܠܐ ܝܠܗ للحكومة العراقية، ܐܗܐ ܫܡܐ ܕUCAP ܙܝܠܐ ܝܠܗ للحكومة السورية، ܩܕ ܐܚܢܝ ܝܘܚ ܙܠܝܡܐ، ܡܒܝܘܢܐ ܟܠ ܚܕ ܡܢܕܝ ܓܘ ܕܐܢܐ ܟܬܒ̈ܐ. ܐܗܐ UCAP ܫܡܐ ܙܝܠܐ ܝܠܗ ܩܐ ܟܠܗ ܒܢܘܢ̈ܐ ܕܐܘܡܬܐ ܕܝܢ، ܐܢܐ ܐܫܬܐ ܫܢ̈ܐ، ܐܘܦ ܡܠܐܟ̈ܐ ܘܠܐ ܫܡܝܥܐ ܐܢܫ̈ܐ. ܐܝܕܐ ܛܠܝܒ ܠܗ ܡܢܢ، ܠܐ، ܫܪܘ ܠܗ ܐܝܐ UCAP. ܝܐ ܩܡܘ ܫܪܝܚ ܠܗ ܐܝܐ UCAP ܐܚܘܢܝ؟ ܐܚܬܘܢ ܐܝܬܠܘܟܘܢ ܗܕܡ̈ܐ، ܟܝܕܚ ܩܐ ܕܝܘܟܘܢ، ܐܚܬܘܢ ܐܪܚܐ ܝܬܘܢ، ܘܦܢ ܚܕ ܡܢ UCAP، ܠܐ ܒܥܝܚ ܬܟܪܚ ܫܡܢ̈ܐ ܣܒܒ ܐܢܐ ܠܐ ܡܚܒܢ ܬܟܪܢ ܫܡܢ̈ܐ ܓܘ تلفزيون. ܐܡܝܪܢ ܡܝܬܘ ܚܕ ܡܬܠܢܐ ܕܝܘܟܘܢ ܩܝܘܡܐ، member، representative، ܕܗܘܐ ܡܢܢ ܓܘ UCAP equally، ܡܗܡܢ، equally، ܝܥܢܝ ܒܫܘܝܘܬܐ. ܝܥܢܝ ܦܠܚܐ ܡܚܕܕܐ، ܠܐ ܐܚܢܝ ܒܘܫ ܥܠܝܐ ܡܢܗ ܘܠܐ ܐܢܝ ܒܘܫ ܥܠܝܐ. ܐܘܦ ܗܕܝܐ ܬܪܐ ܦܬܝܚܐ ܝܠܗ ܘܐܢܝ ܝܠܗ ܐܚܘܢܘ̈ܬܢ. ܐܢܝ ܡܢܝ ܝܢܐ، ܐܢܝ ܡܢܝ ܝܢܐ ܪܒܝ؟ ܐܚܪܢܐ ܐܢܐ ܒܚܫܒܢ ܟܠܗ ܫܡܝܥܐ ܝܠܗ، ܝܥܢܝ ܐܗܐ ܡܢܕܝ ܦܪܝܫܐ ܝܠܗ، ܝܥܢܝ ܐܢܐ ܒܚܫܒܢ ܬܪܝ ܦܪ̈ܨܘܦܐ ܝܠܗ، ܬܠܬܐ ܦܪ̈ܨܘܦܐ، ܐܚܢܝ ܠܐ ܥܒܕܝ ܚܕ ܡܥܒܕܢܘܬܐ ܓܘܪܬܐ ܩܐ ܕܐܗܐ ܦܘܠܚܢܐ ܕܝܢ. ܬܠܬܐ ܦܪ̈ܨܘܦܐ ܠܐ ܥܒܕܝ ܚܕ ܡܢܕܝ، ܐܝܢܐ ܐܘܦ ܗܪ ܒܗܝ ܥܕܢܐ ܐܚܢܝ ܐܝܬܢ ܐܝܩܪܐ ܒܗ ܘܬܪܐ ܦܬܝܚܐ ܝܠܗ، ܬܪܐ ܕܝܢ ܦܬܝܚܐ ܝܠܗ، ܩܕ ܡܝܬܝ، ܐܢ ܗܘܐ ܚܡܫܐ ܗܕܡ̈ܐ ܝܢ ܫܒܥܐ ܗܕܡ̈ܐ، ܐܘܦ ܬܡܢܝܐ ܡܝܬܝ، ܐܚܢܝ ܒܩܒܠܚ ܠܗ ܓܘ UCAP، UCAP ܠܐ ܫܪܚ ܠܗ. ܐܢܝ ܛܠܝܒ ܠܗ ܩܕ ܫܪܚ ܠܗ ܐܝܐ UCAP ܘܦܪܩܐ ܘܥܒܕܝ ܚܕ لجنة ܝܢ ܚܕ committee ܚܕܬܐ، ܐܗܐ ܡܢܕܝ ܐܚܢܝ ܠܐ ܩܒܝܠ ܠܢ. ܩܡܘ ܒܥܝ ܗܘܘ ܫܪܝ ܠܗ UCAP؟ ܒܠܐ ܐܘܐ ܒܘܩܪܐ ܒܩܪ ܩܐ ܕܝܗܝ. ܠܐ، ܐܚܪ ܐܢܝ ܡܘܕܟܪܐ ܝܢܐ ܩܐܠܘܟܘܢ، ܠܐ ܝܢܐ ܡܘܕܟܪܐ ܩܐܠܘܟܘܢ، ܠܐܟܐ ܓܘܓܕܪܐ ܗܘܝܐ ܝܠܗ ܩܕ ܛܠܒ ܠܗܘܢ ܫܪܝ ܠܗ UCAP. ܐܢ ܐܬܐ ܠܗ ܐܗܐ ܡܢܕܝ ܕܘܙ ܐܝܟ ܕܝܬ ܡܕܟܘܪܐ، ܒܥܝ ܫܪܝ ܠܗ UCAP، ܡܘܕܝ ܫܡܐ ܒܥܝ ܐܙܠܝ ܗܘܘ ܐܠܗ؟ ܝܥܢܝ ܡܘ ܒܥܝ ܗܘܘ ܥܒܕܝ ܗܘܘ، ܡܐܝܟ ܕܐܡܪܝ ܠܗ ܒܥܪܒܝ البدل الثاني؟ ܐܢܝ ܡܢܕܝ ܕܥܒܝܕ ܠܢ ܓܘܒܝܐ ܓܘ committee ܕViesbaden ܐܠܡܢܝܐ، ܠܐ ܝܗܘܐ ܐܡܪܚ election. ܠܐ، election ܐܝܬ ܠܗ قانون. ܪܫܝܡ ܠܗ ܚܕܟܡܐ ܐܢܫ̈ܐ، ܡܢ ܕܐܢܐ ܚܕ ܗܕܡܐ، ܡܢ ܕܐܢܐ، ܩܒܝܠܝ ܠܢ ܐܚܢܝ ܟܠܗ. ܐܝܢܐ ܫܡܐ ܕUCAP، ܐܡܝܪܗ ܠܐ، لازم ܠܐ ܗܘܐ UCAP، ܒܬ ܥܒܕܚ ܠܗ لجنة تحضيرية ܒܣ. ܐܝ ܩܡܘ ܠܐ ܗܘܐ UCAP؟ ܠܐ ܐܡܝܪܗ ܩܐܠܘܟܘܢ؟ ܒܩܪ ܩܐ ܕܐܢܝ، ܐܢܐ ܠܐ ܡܕܥ UCAP. ܐܚܪ ܐܢܐ ܠܝܬ ܡܪܐ ܡܢܝ ܝܢܐ، ܡܐܝܟܐ ܒܝܕܥܢ، ܡܢ ܡܢܝ ܒܩܪܢ؟ ܡܢܘܟܘܢ ܒܩܘܪܢ، ܐܚܬܘܢ ܐܦ ܓܡܥܝܬ̈ܐ ܥܒܝܕܐ. ܬܪܝ ܗܕܡ̈ܐ ܐܚܘܢܘ̈ܬܢ ܝܠܗ ܘܐܚܢܝ ܐܘܦ ܗܕܝܐ ܐܚܢܝ ܬܪܥܐ ܦܬܝܚܐ ܝܠܗ ܘܝܘܟܐ ܒܬ ܩܒܠܐ، ܕܥܪܝ ܡܝܬܝ ممثل ܕܝܗ، ܬܪܝ ܦܪ̈ܨܘܦܐ ܝܠܗ ܓܘ ܚܘܝܕܐ ܬܒܝܠܝܐ ܐܬܘܪܝܐ، ܟܐ ܦܠܚܝ ܡܢ ܐܚܘܢܢ ܡܝܩܪܐ ܪܒܝ ܝܘܢܬܢ ܒܝܬ ܓܘܠܝܬ ܕܝܠܗ ܪܫܐ ܕܚܘܝܕܐ ܐܬܘܪܝܐ ܘܐܢܝ ܡܢܗ ܕܝܗ ܝܠܗ، ܐܚܢܝ ܐܘܦ ܗܕܝܐ ܬܪܥܐ ܦܬܝܚܐ ܝܠܗ ܘܩܕ ܡܝܬܝ ممثل ܕܝܗ، ܝܢ ܗܘܐ federation ܕܐܠܡܢܝܐ ܡܢܕܪܫ، ܐܢ ܐܝܬܠܗ ܚܕ ممثل ܐܬܐ ܡܢܢ ܓܘ ܝܘܟܒ، ܐܢܝ ܬܪܥܐ ܦܬܝܚܐ ܝܠܗ. ܐܝܢܐ ܩܕ ܫܚܠܦܚ ܠܗ ܐܝܐ ܝܘܟܒ، ܐܝܟ ܕܐܡܝܪܝ ܐܠܘܟ، ܐܗܐ ܫܡܐ ܦܠܝܚܐ ܝܘܚ ܒܗ ܐܢܐ ܐܫܬܐ ܫܢ̈ܐ. ܠܐ ܒܪܝܐ ܕܐܙܠܚ ܡܪܦܝܚ ܠܗ، ܕܐܙܠܚ ܟܬܒܚ ܚܕܐ ܓܗܐ ܐܚܪܬܐ ܚܕ ܫܡܐ ܚܕܬܐ ܩܐ White House، ܩܐ European Parliament، ܡܬ ܐܡܪܝ ܐܢܐ ܡܘܕܝ ܐܢܫܐ ܝܠܗ. ܠܐ، ܠܐ، ܪܒܝ، ܐܢܐ ܣܙܓܘܪܢ ܡܢܘܟ. ܐܢܐ ܠܐ ܝܘܢ ܒܐܡܪܐ ܩܕ ܓܪܓ ܫܪܝܬܘܢ ܝܠܗ ܝܘܟܒ، ܐܗܐ ܟܠܝܬܐ ܝܠܗ ܐܠܘܟܘܢ، ܐܝܢܐ ܐܢܐ ܗܡܙܡܬܝ ܐܝܟܐ ܝܠܗ، ܐܝܓܗ ܕܝܠܗ ܗܘܝܐ ܚܕ ܠܘܡܕܐ، ܐܢ ܗܘܐ ܓܘ ܓܪܡܢ، ܝܢ ܓܘ ܐܪܡܝܢܝܐ، ܝܢ ܓܘ ܐܡܪܝܟܐ، ܪܒܐ ܟܬܘܢ ܝܠܗ ܩܐ ܪܒܐ ܒܢܝ̈ ܐܘܡܬܢ ܩܕ ܐܙܠܝ، ܣܒܒ ܒܝܕܥܝܐ ܕܚܘܫܒܢܐ ܕܙܘܙܐ ܐܝܬܢ ܐܠܗ، ܥܕܢܐ ܡܥܒܪܬܐ ܐܝܬܢ. ܐܢܐ ܗܡܙܡܬܝ ܒܐܬܝܐ ܝܘܢ ܠܚܕ ܐܢܐ، ܐܢܐ ܒܚܝܠܐ ܕܐܠܗܐ ܗܘܝܬܘܢ ܪܒܐ ܪܒܐ ܡܢܬܝܢ̈ܐ. ܐܝܢܐ ܐܝܟ ܕܐܡܝܪܘܟ ܗܕܝܐ ܡܘܕܟܪܘܟ federation ܓܪܡܢ، federation ܓܪܡܢ ܩܡܘ ܟܠܝ ܠܗ ܕܪܩܘܒܠܗ. ܗܕܝܐ ܐܢ ܐܡܪܚ AUA ܟܠܝ ܠܗܘܢ ܒܥܝ ܗܘܘ ܚܕ ܢܝܫܐ ܐܚܪܢܐ، ܗܠܒܬ ܐܢܐ ܐܝܬܠܝ ܐܝܩܪܐ ܩܐ ܟܠܝܗܝ. ܘܫܡܢ̈ܐ ܠܐ ܕܡܘܕܟܪܐ، ܐܢܐ ܕܠܐ ܡܕܟܪܢ. ܐܝܢܐ ܐܝܟ ܕܝܘܢ ܒܚܙܝܐ، ܘܓܒܘܬܐ ܕܝܘܟܘܢ ܡܘܕܝ ܝܠܗ ܗܘܝܐ exactly ܕܐܡܪܘܬܘܢ ܠܗ ܩܐ ܒܢܝ̈ ܐܘܡܬܢ؟ ܣܒܒ ܠܐ ܝܠܗ ܣܢܝܝ ܓܡܥܝܬ̈ܐ ܕܡܝܬ ܠܗ ܓܘ ܟܠܗ ܕܘܢܝܐ ܕܐܙܠܝ ܠܚܕ ܕܘܟܬܐ. ܒܝܕܥܝܐ ܕܗܕܝܐ ܒܘܩܪܐ ܠܐܟܐ ܝܠܗ، federation ܓܪܡܢ ܩܡܘ ܟܠܝܐ ܕܪܩܘܒܠ، ܝܢ federation ܐܘܣܬܪܠܝܐ ܩܡܘ ܟܠܝܐ ܕܪܩܘܒܠ؟ ܐܢ ܕܝܠܗ ܒܟܠܝܐ ܕܪܩܘܒܠ ܡܘ ܒܥܝܐ؟ ܒܫܪܪܐ، ܝܥܢܝ، ܐܚܢܝ ܐܢܝ ܕܝܢ ܝܠܗ ܩܕ ܥܒܕܚ، ܝܥܢܝ، ܝܘܟܒ ܝܕܥ ܠܗ، ܐܚܢܝ ܐܡܝܪܢ ܝܘܟܒ ܠܐ ܝܠܗ ܦܪܠܡܢ. ܝܘܟܒ ܕܘܙ، ܕܘܙ، ܕܘܙ. ܠܐ ܝܠܗ president، ܠܐ ܝܠܗ chairman، ܐܚܘܢܘ̈ܬܢ، ܐܚܢܝ ܒܥܒܕܚ ܚܕ ܬܫܡܫܬܐ ܩܐ ܕܐܝܐ ܐܘܡܬܐ. ܐܚܢܝ ܚܟܝܕܐ ܩܐ ܕܐܢܝ. ܐܚܢܝ ܥܒܝܕܐ invitation ܩܐ ܕܐܢܝ. ܐܢ ܗܘܐ federation ܓܪܡܢ، ܐܢܐ ܫܘܕܪ ܠܗ ܩܐ federation ܓܪܡܢ، ܘܟܠ ܐܝܩܪܐ ܘܩܕܪܐ، ܘܡܘܬܚ ܠܗ ܓܘ لجنة، ܓܘ ܣܝܥܬܐ ܕcontrol ܕܐܝܐ ܓܡܥܝܬܐ ܕܘܝܙܒܕܢ. ܘܐܚܢܝ ܠܐ ܝܘܚ ܗܘܝܐ ܓܘܗ. ܟܠ ܐܘܐ ܐܝܩܪܐ لازم ܗܘܐ ܡܓܘܫܩܐ ܐܒܗ ܕܝܗ، ܩܕ ܐܚܢܝ ܐܝܐ لجنة ܦܠܚܐ ܐܘܦ ܐܢܝ ܡܢܢ، ܦܠܚܚ ܥܡ ܚܕܕܐ ܟܢܘܫܝܐܝܬ، ܝܥܢܝ ܐܝܟ ܕܐܡܪܚ، collective، ܠܐ ܐܚܢܝ ܒܙܘܕܐ ܡܢܝܗܝ ܘܠܐ ܐܢܝ ܒܙܘܕܐ ܡܢܢ. ܩܐ ܢܒܠܬܐ ܕܐܗܐ ܫܘܠܐ، ܦܘܠܚܢܐ ܐܘܡܬܢܝܐ ܠܩܕܡܐ، ܐܝܢܐ ܐܢܝ ܠܐ ܩܒܠ ܠܗ ܒܐܘܐ ܡܢܕܝ. ܘܐܘܦ ܗܕܝܐ ܙܡܝܢܘܬܐ ܝܠܗ، invitation ܝܠܗ، ܐܬܐ ܐܚܘܢܘ̈ܬܢ ܝܠܗ ܒܟܠ ܐܝܩܪܐ، ܒܟܠ ܚܕܘܬܐ. ܠܐ ܗܪ ܐܢܝ. ܒܫܡܐ ܕܝܘܟܒ، ܩܐ ܟܠܗ educated people، ܩܐ ܟܠܗ student ܝܠܗ ܓܘ ܐܡܪܝܟܐ، ܒܠܟܐ ܗܘܝܐ ܝܠܗ ܕܘܪܫܐ ܩܕܡ ܚܕ ܫܢܬܐ ܘܫܒܥܐ ܝܪ̈ܚܐ، ܬܡܢܝܐ ܝܪ̈ܚܐ، ܐܝܢܐ ܠܐ ܚܙܐ ܠܢ ܟܠܗ ܘܪܩܐ ܡܢܕܝ information ܫܘܕܪܚ ܠܗ ܩܐ ܕܝܗ، ܐܝܢܐ ܗܠ ܗܕܝܐ ܠܐ ܝܠܗ، ܠܐ ܦܠܛ ܠܗ ܒܩܘܠܝܗܝ، ܘܠܐ ܒܥܝܢ ܬܚܪܢ ܫܡܢ̈ܐ ܐܝܟ ܕܐܡܝܪܝ ܩܐ ܕܝܘܟ. ܐܚܢܝ، ܝܥܢܝ، ܠܐ ܪܒܐ ܡܢ ܐܢܢܩܝܘܬܐ ܝܠܗ ܩܕ ܗܘܐ ܠܢ ܚܕ ܪܫܐ، ܩܕ ܗܘܐ ܡܗܝܪܢܐ، ܠܐ ܩܕ ܐܙܠܝ ܥܒܕܝ ܚܕ ܝܘܟܒ ܐܚܪܬܐ، ܠܐ، ܝܘܟܒ ܬܠܬܐ ܐܪܒܥܐ ܦܪ̈ܨܘܦܐ، ܚܡܫܐ، ܥܒܕܝ ܚܕ ܦܪܠܡܢ، ܕܘܢܝܐ ܒܓܚܟܐ ܒܝܢ. ܐܢܐ ܒܚܫܒܢ ܥܒܝܕܐ ܝܠܗ ܚܕ conference ܓܘ ܫܝܟܓܘ، 2015، ܐܘܦ ܗܘ ܩܕ ܥܒܕܝ ܗܘܘ ܦܪܠܡܢ. ܨܦܝܝ، ܐܢܐ ܬܡܢ ܗܘܐ. ܐܚܢܝ ܐܡܝܪܢ ܩܐ ܕܐܝܢܐ ܚܕ ܦܪܨܘܦܐ ܡܢ ܕܗܘ conference ܐܡܝܪܗ ܒܥܝ ܫܩܠܝ ܠܗ ܐܗܐ ܫܘܠܐ ܡܢܘܟܘܢ ܘܥܒܕܝ، ܐܢܝ ܒܬ ܥܒܕܝ ܦܪܠܡܢ. ܗܝܓܗ ܐܡܝܪܝ ܩܡܘ ܐܚܢܝ ܚܘ ܠܐ ܝܘܚ ܐܬܝܐ ܡܢ ܦܟܣܬܢ، ܠܐ ܐܘܦ ܐܚܢܝ ܒܢܘܢ̈ܐ ܕܐܝܐ ܐܘܡܬܐ ܝܘܚ، ܘܦܠܚܚ ܐܝܐ ܚܕ ܫܢܬܐ ܘܫܒܥܐ ܝܪ̈ܚܐ ܩܕܡ ܡܢ ܕܐܢܝ. ܗܐ، ܐܝܢܐ ܪܒܝ، ܗܕܝܐ ܡܪܐ ܕܐܢܝ، ܐܢܝ ܡܢܝ ܝܢܐ؟ ܐܢܐ ܐܬܝܬ ܗܘܐ ܟܦܝܫܐ ܓܘ ܫܝܟܓܘ، ܐܢܐ ܠܐ، ܒܥܝܢ ܡܢܗܪܢ ܚܕ ܡܢܕܝ. ܓܘ ܫܝܟܓܘ ܗܘܐ ܠܗ ܓܘ ܒܪܝܘܬܐ ܫܩܝܠܐ ܝܗܘܐ ܥܕܢܐ، ܐܝܬ ܗܘܐ ܬܪܝ ܬܠܬܐ proposal، ܚܕ ܡܢܗ ܠܐ ܝܢܐ ܐܬܝܐ ܒܫܡܐ ܕܚܕ ܓܒܐ ܝܢ ܚܕ ܫܘܬܐܣܐ. ܣܒܒ ܐܝܬ ܗܘܐ ܡܢ ܝܠܕ̈ܐ ܕܚܘܝܕܐ، ܐܝܬ ܗܘܐ ܡܢ ܫܪܟܐ ܐܚܪܢܐ، ܓܡܝܥܐ ܝܗܘܐ ܐܫܬܐ ܫܒܥܐ ܓܢܬ̈ܐ، proposal ܝܗܒ ܠܗܘܢ، ܠܐ ܓܡܥ ܠܗܘܢ ܩܕ ܥܒܕܝ ܦܪܠܡܢ، ܐܝ ܕܡܓܕ ܐܗܐ، ܕܘܙ ܐܗܐ ܝܠܗ، ܘܐܢܐ ܬܡܐ ܝܘܢ ܗܘܐ، ܐܢܐ ܐܬܝܢ ܗܘܐ ܬܡܐ. ܩܐ ܒܘܬ ܕܐܗܐ ܠܐ ܒܥܝܢ ܐܝ ܩܨܬ ܣܒܒ ܐܢܝ ܚܕ proposal ܝܗܒ ܠܗܘܢ ܩܕ ܒܥܝ ܥܒܕܝ ܦܪܠܡܢ. ܐܗܐ ܡܢܕܝ ܐܝܬ ܗܘܐ ܕܘܙ ܝܠܗ. ܘܠܐ ܐܚܟܝ ܐܢܝ، ܐܝܬ ܗܘܐ ܦܪ̈ܨܘܦܐ ܐܚܪ̈ܢܐ ܐܗܐ ܡܢܕܝ ܡܘܕܟܪ ܠܗܘܢ. ܐܝܢܐ ܒܬ ܐܬܚ ܐܚܬܘܢ ܓܡܥ ܠܘܟܘܢ ܐܝܟ ܚܕ ܦܪܠܡܢ، ܠܐ ܐܡܪܢ ܦܪܠܡܢ، ܓܡܥ ܠܘܟܘܢ ܒܚܕ ܢܝܫܐ ܕܫܬܐܣܬܐ ܕܦܪܠܡܢ. ܘܟܕ ܠܘܟܘܢ ܡܢ ܪܒܐ. ܐܢ ܗܘܐ ܚܘܝܕܐ ܬܒܝܠܝܐ، ܐܢ ܗܘܐ ܒܝܬ ܢܗܪܝܢ، ܐܢ ܗܘܐ ܙܘܥܐ، ܐܢ ܗܘܐ ܥܕܬ̈ܐ، ܟܠ ܕܝܢܐ ܟܕ ܠܘܟܘܢ ܩܐܠܗ. ܗܕܝܐ ܐܝܓܗ ܕܠܐ ܝܢܐ ܣܘܙܓܪܐ ܡܢܘܟܘܢ ܘܒܥܝ ܥܒܕܝ ܚܕ ܦܪܠܡܢ ܐܚܪܢܐ، ܡܘܕܝ ܝܠܗ، ܡܘܕܝ ܗܘܐ ܢܝܫܐ، ܡܘ ܐܡܝܪܗܘܢ ܩܐܠܘܟܘܢ، ܡܘ ܒܥܝ ܥܒܕܝ؟ ܗܕܝܐ ܒܥܝ ܫܪܝ ܠܗ ܝܘܟܒ، ܪܒܐ ܨܦܝܝ. ܡܘ ܒܥܝ ܫܬܐܣܝ؟ ܐܗܐ ܡܢܕܝ ܓܪܓ ܩܐ ܒܢܝ̈ ܐܘܡܬܢ ܡܕܥܝܬܘܢ ܝܠܗ. ܣܒܒ ܐܢܫ̈ܐ ܡܘ ܒܐܡܪܝ ܗܕܝܐ، ܗܘܐ ܠܗ ܓܡܥܝܬܐ، ܒܥܝ ܫܪܝ ܝܘܟܒ، ܪܒܐ ܨܦܝܝ. ܗܕܝܐ ܐܢܐ ܚܕ ܡܢ ܐܢܫ̈ܐ ܒܩܪܢ ܩܡܘ ܒܥܝ ܫܪܝ ܠܗ ܝܘܟܒ، ܐܢ ܗܘܢ ܒܕܘܟܬܘܟܘܢ ܬܡܐ. ܗܘ ܡܢܕܝ ܬܪܝ، ܡܘ ܒܥܝܬܘܢ ܫܬܐܣܝܬܘܢ ܒܕܘܟܬܗ ܘܩܡܘ؟ ܒܢܝ̈ ܐܘܡܬܢ ܓܪܓ ܝܕܥܝ. ܐܗܐ ܫܪܪܐ ܝܠܗ، ܓܡܝܥܬܢ ܗܘܐ ܪܒܐ، ܠܝܬ ܗܘܐ ܐܚܟܝ ܐܢܬ ܝܢ ܚܕ ܐܚܪܢܐ، ܐܝܬܢ ܪܒܐ. ܓܡܝܥܐ ܗܘܐ ܓܘ ܕܗܝ ܓܡܥܝܬܐ، ܘܐܝܬܢ ܪܒܐ ܗܕܝܐ ܕܡܢܘܟܘܢ ܝܢܐ، ܝܥܢܝ ܠܐ ܝܢܐ ܦܪܝܫܐ، ܐܝܢܐ ܗܪ ܓܘ ܝܘܟܒ. ܐܝܓܗ ܐܢܝ ܡܢܕܝܢ̈ܐ ܩܐ ܒܢܝ̈ ܐܘܡܬܢ ܡܕܟܪܘܢ ܠܗܘܢ، ܣܒܒ ܠܐܟܐ ܒܐܬܝܐ ܝܠܗ ܩܨܬ ܡܘ ܒܥܒܕܚ. ܝܥܢܝ ܗܕܝܐ ܐܢ ܐܢܝ ܟܠ ܕܝܠܗܝ ܩܪܐ ܠܗܘܢ ܚܕ ܓܡܥܝܬܐ ܐܚܪܬܐ ܩܐ ܦܪܠܡܢ، ܒܣ ܐܚܢܝ ܗܪ ܒܟܠܦܚ ܟܠ ܥܕܢܐ ܕܝܠܗ ܗܘܝܐ ܚܕ ܓܘܫܬܐ ܐܘܡܬܢܝܬܐ. ܕܘܙ ܝܠܗ ܐܢ ܠܐ؟ ܝܥܢܝ ܐܢܐ ܡܨܚ ܕܐܡܪܢ، ܗܘܐ ܠܗ ܐܗܐ، ܠܐ ܡܨܚ ܕܐܡܪܚ disagreement، ܗܘܐ ܠܗ misunderstanding ܓܘ ܬܚܡܢܬܝܗܝ، ܠܐ ܗܘܐ ܠܗ ܫܪܝܪܬܐ ܕܘܙ، ܐܝܢܐ ܚܠܛܐ ܝܗܘܐ ܓܘ ܕܐܢܐ ܫܘܠܢ̈ܐ ܦܘܠܝܛܝܩܝ̈ܐ. ܐܝܢܐ ܐܦ ܗܕܝܐ ܐܚܢܝ، ܝܥܢܝ ܒܫܡܐ ܕܝܘܟܒ، ܐܢ ܐܢܝ ܡܫܕܪܝ ܐܝܙܓܕ̈ܐ ܝܢ ܩܝܘܡ̈ܐ ܩܕ ܓܘ ܕܐܝܐ ܝܘܟܒ، ܐܚܢܝ ܟܠ ܚܕܘܬܐ، ܐܚܢܝ ܒܐܙܠܐ ܦܠܚܚ ܒܕܐܘܐ ܫܘܠܐ ܘܒܬ ܐܙܠܚ ܒܕܐܗܐ ܫܘܠܐ. ܐܝܢܐ ܬܚܡܢܬܝܗܝ ܡܘܕܝ ܗܘܐ، ܩܕ ܡܘܕܝ ܬܪܨܝ ܗܘܘ ܒܬܪ ܦܠܛܝ ܗܘܘ، ܝܥܢܝ ܠܐ ܩܒܠܝ ܗܘܘ ܠܝܘܟܒ. ܐܢܐ ܠܐ، ܝܥܢܝ ܠܝܬܠܢ ܚܕܐ ܝܕܥܬܐ ܪܘܝܚܬܐ، ܝܢ ܚܕܐ ܝܕܥܬܐ ܗܘܡܢܝܬܐ ܥܡܘܩܬܐ ܡܘܕܝ ܝܠܗ ܓܘ ܠܒܗ. ܐܠܗܐ ܝܕܥ ܡܘܕܝ ܐܝܬ ܓܘ ܚܘܫܒܗ، ܐܚܢܝ ܠܐ ܝܕܥܚ. ܐܚܟܝ ܐܢܝ ܒܥܝ ܗܘܘ ܝܘܟܒ ܨܠܝܐ ܗܘܐ ܩܕ ܡܬܝ ܗܘܘ ܫܡܐ ܕܐܝܐ ܣܝܥܬܐ ܚܕܬܐ، ܣܝܥܬܐ تحضيرية. ܗܝܓܗ ܐܡܝܪܝ ܠܗ ܗܪ ܐܝܐ ܣܝܥܬܐ ܝܠܗ ܡܫܘܬܐܣܬܐ ܘܐܢܐ ܐܫܬܐ ܫܢ̈ܐ ܦܠܚܐ. ܡܘܕܝ ܡܥܢܝܐ ܕܐܙܠܬ ܥܒܕܬ ܚܕ ܫܡܐ ܐܚܪܢܐ؟ ܝܥܢܝ ܡܘܬܒܝ ܠܘܟܘܢ ܚܕ ܚܡܫܐ ܗܕܡ̈ܐ ܓܘ ܕܝܗ. ܠܐ، ܗܕܝܐ ܐܢ ܐܬܐ ܡܢ organization ܐܚܪܢܐ ܕܒܢܝ̈ ܥܡܢ، whatever، federation، ܐܢ ܡܢܕܝ ܐܚܪܢܐ، ܐܚܢܝ ܩܒܠܚ ܠܗ ܣܒܒ ܐܘ ܦܘܠܚܢܐ ܐܘܡܬܢܝܐ ܝܠܗ. ܠܐ ܐܚܢܝ ܒܘܫ ܥܠܝܐ ܡܢܗ ܘܠܐ ܐܢܝ ܒܘܫ ܥܠܝܐ ܡܢܢ. ܩܕ ܐܘܐ ܫܘܠܐ ܡܬܚ ܠܗ ܠܐܝܬܘܬܐ، ܐܘܐ ܝܠܗ ܢܝܫܐ ܕܝܢ. ܐܢܐ ܬܚܡܢ ܠܐ ܝܕܥܢ ܡܘܕܝ ܝܠܗ. ܡܝܩܪܐ ܓܘܪܓ، ܐܢܐ ܗܠܒܬ ܠܐ ܝܠܗ ܡܥܢܝܝ ܩܕ ܚܕ statement ܝܗܒܬ ܕܪܩܘܒܠܝܗܝ ܝܢ ܠܐ. ܣܒܒ ܐܢܝ ܗܙܪܢ ܐܡܝܪܐ ܝܢܐ، ܝܥܢܝ ܗܘܡܙܡܐ ܝܢܐ ܩܐ، ܕܪܩܘܒܠ ܕܝܘܟܒ ܝܢܐ ܘܣܒܒ ܕܡܕܟܘܪܐ ܝܢܐ ܘܡܕܟܘܪܐ ܝܢܐ ܩܕ ܒܬ ܥܒܕܝ ܓܡܥܝܬ̈ܐ. ܐܗܐ ܡܢܕܝ ܝܢ ܓܘ ܐܘܣܬܪܠܝܐ ܒܬ ܗܘܐ، ܝܢ ܡܢܕܪܫ ܓܘ ܝܘܪܘܦ. However، ܐܢ ܐܢܝ ܐܢܫ̈ܐ ܚܕܟܡܐ ܡܢܝܗܝ ܛܠܒ ܠܗܘܢ ܬܦܩܬܐ، ܐܚܢܝ ܡܓܒܘܪ ܝܘܚ ܝܗܒܚ ܠܗܘܢ ܥܕܢܐ. ܣܒܒ ܐܚܢܝ ܩܐ ܟܠܗ ܐܘܡܬܐ ܐܬܘܪܝܬܐ ܐܝܬܠܢ ܗܩܘܬܐ. ܘܗܪ ܐܢ ܒܘܩܪ̈ܐ ܕܝܢ ܒܩܘܪܐ، ܕܝܢܐ ܟܬܢ، ܘܗܘ ܕܒܣܝܡܐ ܠܝܬ ܓܘܘܒܐ ܕܝܦܠܘܡܛܝܩܝܐ ܝܘܬ ܪܒܐ، ܠܐ ܒܥܝܬ ܡܕܟܪܬ ܘܒܝܕܥܝܐ ܝܘܬ ܣܒܒ̈ܐ، ܐܢܝ ܒܘܩܪ̈ܐ ܒܩܪܢܐ ܡܢܝܗܝ ܕܐ. ܩܡܘ ܟܠܝ ܠܘܟܘܢ ܕܪܩܘܒܠ ܝܘܟܒ؟ ܩܡܘ ܒܥܝܬܘܢ ܡܢܦܠܝܬܘܢ ܝܘܟܒ؟ ܐܝܢܐ ܓܘܘܒ ܕܝܗ ܡܘ ܒܬ ܗܘܐ؟ ܐܗܐ ܟܠܝܬܐ ܝܠܗ ܐܠܗ. ܐܢܐ ܐܝܟ ܕܐܡܝܪܝ، ܝܥܢܝ، ܢܝܫܢ ܟܦܫܬܐ ܕܘܝզܒܕܢ ܐܬܪܐ ܕܓܪܡܢ ܝܗܘܐ ܡܙܝܕܬܐ ܕܚܕܟܡܐ ܗܕܡ̈ܐ ܓܘ UCAP، ܓܘ committee ܕUCAP. ܐܚܢܝ ܐܗܐ ܘܕܘܠܗ ܐܝܬܠܢ ܟܬܒ̈ܐ، ܝܥܢܝ document. ܒܟܠ ܐܝܩܪܐ ܡܫܕܪܘ ممثل ܕܝܘܟܘܢ ܩܕ ܗܘܐ. ܘܥܒܝܕ ܠܢ ܚܕ، ܠܐ ܝܠܗ ܐܠܐ، ܐܢܝ ܒܐܡܪܐ ܥܒܝܕ ܠܢ election، ܠܝܬ ܗܘܐ election، election ܐܝܬ ܠܗ قانون. ܠܐ ܝܗܘܐ election، ܪܫܡ ܠܢ ܚܕܟܡܐ ܐܢܫ̈ܐ ܩܕ ܗܘܐ ܗܕܡ̈ܐ، ܐܢ ܐܫܬܐ، ܐܢ ܫܒܥܐ، ܐܚܢܝ ܬܫܥܐ، ܐܢ ܫܒܥܐ ܡܢܗ، ܐܢ ܬܡܢܝܐ ܡܢܗ، whatever، ܐܚܢܝ ܩܒܝܠܚ ܒܐܗܐ ܡܢܕܝ. ܐܚܟܝ ܒܥܝ، ܝܥܢܝ ܐܚܢܝ ܘܠܝܬ ܠܢ email ܡܢܗ. ܝܥܢܝ document. ܕܬܪܬܝ ܡܚܝܐ ܠܗ ܬܠܝܦܘܢ ܩܐ ܕܝܝ ܦܪܨܘܦܐܝܬ، ܐܡܝܪܐ UCAP ܗܠ ܐܟܐ ܘܫܪܝܐ ܘܒܣ. ܩܡܘ؟ ܝܥܢܝ ܐܝܟ ܫܡܝܥ ܠܢ ܚܕܟܡܐ ܚܒܪ̈ܢܐ، ܐܡܪܐ ܐܚܬܘܢ، ܝܥܢܝ ܠܝܬ ܠܘܟܘܢ ܙܘܙ̈ܐ، ܝܥܢܝ ܒܠܟܐ ܐܚܢܝ ܦܩܝܪ̈ܐ ܝܘܚ. ܓܘ ܐܘܦ ܫܠܝܚ̈ܐ ܦܛܪܘܣ ܘܦܘܠܘܣ، ܬܠܡܝ̈ܕܐ ܕܡܪܢ، ܝܗܘܐ ܡܓܒܝ ܠܗ، ܠܐ ܝܗܘܐ ܡܠܝܘܢܝܪ̈ܐ. ܝܗܘܐ ܦܩܝܪ̈ܐ، ܐܝܬ ܗܘܐ ܠܗ ܚܕ ܣܢܘܪܬܐ ܐܡܪܚ ܠܗ، ܟܢܓܠܐ، ܨܕܝ ܗܘܐ، ܝܥܢܝ ܢܘܢ̈ܐ، ܓܗ ܡܙܒܢܝ ܗܘܐ ܠܗ ܘܠܐ ܡܙܒܢܝ. ܐܝܢܐ ܡܡܛܐ ܠܗ ܣܒܪܬܐ ܕܡܪܢ ܝܫܘܥ ܡܫܝܚܐ، ܣܒܪܬܐ ܕܟܪܘܙܘܬܐ ܕܪܘܚܐ، ܠܟܠܗ ܦܢܝ̈ܬܐ ܕܕܘܢܝܐ، ܐܘܦ ܠܨܝܢ ܐܝܬܠܢ ܥܕܬܐ ܬܡܐ. ܦܩܝܪ̈ܐ ܝܗܘܐ ܫܠܝܚ̈ܐ ܟܠܗ. ܐܚܢܝ ܦܩܝܪ̈ܐ ܝܘܚ، ܗܐ، ܒܛܠܒܐ ܚܕܝܐ ܡܢ ܕܐܗܐ Assyrian National Broadcast، ܘܐܠܗܐ ܡܗܝܪܟܘܢ، ܘܗܘܝܐ ܒܪܝܟܬܐ ܐܗܐ TV. ܒܛܠܒܚ ܡܢ ܐܢܫ̈ܢ ܩܕ ܡܗܝܪܝ ܠܢ ܩܕ ܥܒܕܚ ܐܘܐ ܫܘܠܐ. ܘܚܘܫ ܡܬܝܚ ܠܗ ܟܠ ܕܡܗܝܪܢ، ܐܢ ܗܘܐ ܡܠܝܘܢܝܪ ܘܠܐ ܡܗܝܪܢ، ܐܚܢܝ ܒܬ ܥܒܕܚ ܠܗ ܐܘܐ ܦܪܠܡܢ ܒܫܡܐ ܕܝܝ، ܩܕ ܫܡܐ ܕܝܝ ܥܒܪ ܓܘ ܬܫܥܝܬܐ. ܡܠܝܘܢܝܪ ܘܠܐ ܡܗܝܪ ܩܐ ܐܘܡܬܐ ܓܘ ܕܐܝܐ ܥܕܢܐ، ܙܘܙ̈ܐ ܕܝܝ ܡܐ ܗܘܐ ܠܢ؟ ܝܥܢܝ ܚܕ ܐܣܝܐ ܠܐ ܝܗܒܠ ܚܕ ܣܡܢܐ، ܝܥܢܝ medicine ܩܐ ܚܕ ܐܢܫܐ، ܚܘܫ ܐܙܠ ܕܪܣ ܒܙܘܕܐ. ܝܥܢܝ ܚܕ ܐܝܬ ܠܗ PhD ܘܠܐ ܝܗܒܠ ܩܐ ܕܐܝܐ ܐܘܡܬܐ، ܐܚܢܝ ܦܩܝܪ̈ܐ ܝܘܚ، ܐܚܢܝ ܕܝܘܚ ܦܠܚܐ ܓܘ UCAP، ܐܚܢܝ ܦܩܝܪ̈ܐ ܝܘܚ ܟܠܢ ܘܒܨܪܦܐ ܝܘܚ ܗܘ ܡܢܕܝ ܕܐܚܢܝ ܐܝܬܠܢ. ܐܢܐ ܬܪܝ committee ܥܒܝܕܢ، ܚܕ ܓܘ ܝܪܝܒܢ ܘܐܝ فندق ܒܘܫ ܫܟܠܢܬܐ ܓܘ ܝܪܝܒܢ، ܚܕܟܡܐ ܐܡܝܪܐ ܐܘܦ ܓܘ ܐܝܣܪܐܝܠ ܠܝܬ ܕܟܘܬܐ ܕܝܗ ܐܝܐ hotel. ܚܕ ܥܒܝܕ ܠܢ ܓܘ ܓܪܡܢ، ܬܪܝ ܚܙܘܩܝ̈ܐ ܥܒܝܕ ܠܢ ܓܘ ܐܡܪܝܟܐ، ܬܦܝܩ ܠܢ Assyrian National Council، ܥܒܝܕ ܠܢ committee ܓܘ ܕܐܗܐ ܬܘܢܐ، ܗܘܝܠܗ ܐܠܢ ܐܚܘܢܢ ܪܒܝ ܫܒܐ ܒܢܕܘ، ܗܘܐ ܒܣܝܡܐ ܪܒܐ، ܡܗܘܪ ܠܗ ܠܢ، ܟܐ ܕܝܠܗ ܩܐ ܕܝܢ، ܠܐ ܩܐ ܕܝܢ، ܐܝܢܐ ܩܐ ܕܐܢ ܐܪ̈ܚܐ ܐܡܪܝܟܝ̈ܐ ܕܝܠܗ ܦܠܚܐ ܡܢܢ ܒܣܢܕ ܠܢ، ܚܕ ܡܢܗ advisor ܗܘܐ ܕWhite House، دكتور Peterson، ܘܐܚܪܢܐ Mark Aiden، ܚܡܫܐ ܝܘܡܢ̈ܐ ܬܡܐ ܗܘܐ، ܬܪܝ ܓܗ̈ܐ ܟܐ ܕܝܠܗ ܠܢ، ܗܘܐ ܒܣܝܡܐ ܪܒܐ ܐܚܘܢܢ ܪܒܝ ܫܒܐ ܡܢܕܘ، ܘܗܘܝܠܗ ܠܢ ܚܕ ܬܘܢܐ ܕܝܘܚ ܥܒܝܕܐ ܚܕ committee ܘܓܡܝܥܐ ܝܠܗ ܓܘܗ ܝܘܡܐ ܕܫܒܬܐ 20 ܡܢ ܡܫܬܐܠܢ̈ܐ، ܐܢ ܗܘܐ ܫܘܬܦܘܝܬܐ ܝܢ ܓܒ̈ܐ، ܝܘܡܐ ܬܪܝ ܥܒܝܕܚ ܓܘ Assyrian American Association ܚܕ ܦܘܠܚܢܐ، ܝܥܢܝ ܕܐܡܪܚ ܚܕ ندوة، ܐܡܪܚ ܠܗ session، ܘܚܕܝܪܐ ܝܠܗ ܓܘܗ ܪܒܐ ܐܢܫ̈ܐ، ܐܝܬ ܗܘܐ ܬܡܐ دكتور Peterson ܗܘܝܠܗ ܚܕ speech، Mark Aiden ܗܘܝܠܗ ܚܕ speech، ܐܝܬ ܗܘܐ ܬܡܐ ܪܒܐ ܐܢܫ̈ܐ ܟܦܝܫܐ 70 ܐܢܫ̈ܐ ܙܘܕܐ، ܐܘܦܢ ܠܐ ܝܗܘܐ ܝܘܡܐ ܕܚܕܒܫܒܐ، ܗܕܟ ܠܚܝܡ ܠܗ، ܐܝܢܐ دكتور ܥܡܢܘܐܝܠ، professor ܥܡܢܘܐܝܠ ܩܢܒܪ ܬܡܐ ܗܘܐ ܘܪܒܐ ܚܕܝ ܠܗ ܒܕܐܘܐ ܫܘܠܐ، ܐܡܝܪܗ ܐܢܐ ܡܗܝܪܢ ܩܐ ܕܝܘܟܘܢ ܒܐܗܐ ܫܘܠܐ، ܐܗܐ ܫܘܠܐ ܝܠܗ ܓܢܒܪܐ. ܪܒܝ، ܒܘܩܪܐ ܐܚܪܝܐ، ܗܠܒܬ ܥܠܬܐ ܕܦܫܡܬܐ ܝܠܗ ܚܕܟܡܐ ܡܢ ܗܕܡ̈ܐ ܕܚܘܝܕܐ ܓܘ ܐܘܣܬܪܠܝܐ ܦܝܫܐ ܝܢܐ ܡܘܟܠܝܐ. ܐܚܬܘܢ ܒܬ ܛܠܒܝܬܘܢ ܡܢ ܚܘܝܕܐ ܬܒܝܠܝܐ ܐܬܘܪܝܐ ܩܕ ܫܕܪ ܩܝܘܡ̈ܐ ܩܐ ܕܐܢܝ ܓܡܥܝܬ̈ܐ ܕܒܐܬܝܐ ܝܢܐ؟ ܗܐ، ܟܠ ܐܝܩܪܐ ܘܒܟܠ ܚܕܘܬܐ. ܟܠ ܫܘܬܐܣܐ ܐܘܡܬܢܝܐ ܡܫܘܬܦ ܘܣܢܕ ܘܗܕܪ ܩܐ ܕܐܗܐ ܦܘܠܚܢܐ، ܐܚܢܝ ܒܟܠ ܚܕܘܬܐ ܒܬ ܩܒܠܚ ܠܗ. ܠܐ ܒܘܫ ܒܨܘܪܐ، ܠܐ، ܟܠܢ ܫܘܝܐܝܬ، ܝܥܢܝ equal. ܗܡܢܬ، ܐܗܐ ܝܠܗ ܬܚܡܢܬܐ. ܐܚܢܝ ܠܐ ܝܘܚ ܐܬܝܐ ܕܐܡܪܚ ܐܚܢܝ ܝܘܚ ܦܪܠܡܢ، ܐܚܢܝ ܝܘܚ ܡܕܒܪܢ̈ܐ، ܐܚܢܝ ܝܘܚ ܡܫܬܐܠܢ̈ܐ، ܠܐ، ܐܚܢܝ ܝܘܚ ܡܫܡܫܢ̈ܐ. Service ܩܐ ܕܐܗܐ nation ܡܣܟܢܬܐ، ܐܝܟܐ ܝܠܗ ܒܐܙܠܐ generation ܕܝܢ، ܐܝܟܐ ܝܠܗ ܒܐܙܠܐ، ܩܕ ܗܘܐ ܠܢ ܚܕ ܕܘܟܬܐ ܓܘ ܓܪܒܝܐ ܕܥܝܪܩ، ܓܘ ܓܪܒܝܐ ܕܣܘܪܝܐ ܡܢܕܪܫ، ܕܗܘܐ ܠܢ ܚܕ ܐܩܠܝܡ، ܘܐܗܐ ܝܠܗ constitution ܕܥܝܪܩ، ܐܦܢ ܝܠܗ constitution ܕܥܝܪܩ، ܝܥܢܝ ܕܝܫ ܠܗ ܒܐܩܠܐ ܘܡܘܝܐ ܐܢܫ̈ܐ ܡܢ ܘܕܪ ܘܡܬܘܝ ܠܗ ܒܟܬܗܐ ܘܒܕܝܫܐ ܟܠܗ article ܗܠ ܠܝܬ قانون ولا ܗܝܟ ܡܢܕܝ. ܐܚܢܝ ܒܚܕܚ ܒܚܘܝܕܐ ܬܒܝܠܝܐ ܘܟܠ ܫܘܬܐܣ̈ܐ ܐܚܪ̈ܢܐ ܩܕ ܡܫܕܪ ܐܝܙܓܕܐ، ممثل ܕܐܡܪܚ، ܝܢ ܩܝܘܡܐ، whatever، ܟܠ ܡܢܕܝ ܕܗܘܐ، ܓܒܐ ܦܘܠܝܛܝܩܝܐ، ܠܐ ܦܘܠܝܛܝܩܝܐ، ܚܕ academic، ܐܚܢܝ ܒܩܒܠܚ ܠܗ ܓܘ ܕܐܝܐ ܝܘܟܒ ܘܒܫܩܠܚ ܟܠ ܬܚܡܢܝܬ̈ܐ، ܟܠ ܡܚܫܚܬܐ ܕܐܝܬ ܠܗܘܢ، ܟܠ ܐܝܩܪܐ، ܩܕ ܟܠܢ ܡܚܕܕܐ ܡܬܚ ܠܗ ܐܘܐ ܡܢܕܝ ܠܐܝܬܘܬܐ. ܐܚܢܝ ܐܢܐ ܐܫܬܐ ܫܢ̈ܐ ܦܠܚܚ، ܐܝܟ ܕܐܡܝܪܝ ܩܐ ܕܝܘܟܘܢ ܦܪܨܘܦܐܝܬ ܘܒܢܝ̈ ܥܡܢ ܚܒܝܒ̈ܐ ܒܫܡܥܐ ܝܠܗ، 14 committee ܥܒܝܕܐ ܝܘܚ ܠܗ، ܠܐ ܝܠܗ ܣܢܝ ܐܗܐ ܡܢܕܝ. ܥܒܝܕܐ election ܓܘ ܟܠ ܫܘܬܦܘܝܬ̈ܐ، ܓܘ German، ܓܘ ܒܪܝܛܢܝܐ، ܓܘ Russia، ܓܘ ܐܘܣܬܪܠܝܐ، ܓܘ ܟܢܕܐ، ܓܘ ܥܝܪܩ، ܓܘ ܣܘܪܝܐ ܕܐ ܐܝܬܠܢ committee. ܐܝܬܐ ܐܝܐ ܠܐ ܡܨܝܬܢ، ܛܠܒܚ ܡܢ ܒܢܝ̈ ܥܡܢ ܩܕ ܡܗܝܪܝ ܠܢ، ܩܕ ܡܬܚ ܠܗ ܠܐܝܬܘܬܐ. ܒܠܟܐ ܐܚܢܝ ܠܐ ܗܘܚ ܓܘ ܕܐܗܐ ܫܘܠܐ ܩܕ ܡܣܦܚ ܠܗ. ܐܝܢܐ ܐܢܐ ܬܚܡܢܬܢ ܝܠܗ ܓܘ ܝܘܟܒ ܘܡܪܓܘܝܐ، ܡܪܓܘܝܐ، please، ܐܡܪܝ ܠܗ، educated people ܓܘ United States of America، ܐܝܬܢ ܚܕ ܡܢܝܢܐ ܪܒܐ ܓܘܪܐ. ܐܝܢܐ ܗܠ ܗܕܝܐ ܠܐ ܝܘܚ ܒܚܙܝܐ ܚܕ movement. ܐܚܢܝ ܒܥܝܚ ܐܢܐ educated people, young people، ܐܬܐ ܠܩܕܡܐ ܩܕ ܡܣܦܚ ܠܗ ܐܗܐ ܫܘܠܐ ܩܐ ܕܝܗܝ. ܐܘܐ ܝܠܗ ܘܠܝܬܐ ܕܝܗܝ. ܐܚܢܝ ܕܘܟ ܦܠܚܐ، ܐܚܢܝ ܦܪܡܚ ܕܐܟܝ ܝܠܗ ܐܗܘܠܬܐ، ܡܝܠܝܫܝܐ ܕܐܝܪܢ ܡܘ ܒܥܝܐ ܘܙܒܢܐ ܒܬ̈ܐ ܘܒܝܕܐ مدارس ܘܐܢܐ ܘܐܢܐ، ܐܢܐ ܫܫܬܐ ܕܐܘܐ ܓܒܐ، ܐܢܐ ܫܩܠܐ ܩܐ ܓܢܝܗܝ ܘܐܢܐ ܩܐ ܓܢܝܗܝ ܘܐܚܢܝ ܒܝܕ ܠܢ سندويش. ܠܐ، ܐܝܬܠܢ حق ܓܘ ܕܐܘܐ ܐܬܪܐ، ܐܘܐ ܐܬܪܐ ܝܘܚ indigenous people of region, whatever in Iraq or Syria or south of Turkey. ܐܝܬܠܢ ܪܒܐ حقوق ܬܡܐ ܘܠܙܡ ܦܠܚܚ ܒܘܬ ܕܐܗܐ ܡܢܕܝ حقيقة. ܐܝܢܐ ܚܕ ܡܢܕܝ ܐܚܟܝ ܒܥܝܢ ܡܬܚ ܠܢ ܠܐܟܐ، ܐܢܐ resolution ܝܠܗ ܦܠܝܛܐ ܡܢ Congress ܕܐܡܪܝܟܐ. ܐܚܢܝ ܝܘܚ ܒܐܙܠܐ ܦܠܚܐ ܩܐ ܚܡܫܐ ܫܢ̈ܐ، ܐܫܬܐ ܫܢ̈ܐ، ܐܦܢ ܐܚܢܝ ܐܝܩܪܢ ܩܐ ܐܚܘܢܘ̈ܬܢ Assyrian American Association ܕܝܠܗ ܓܘ ܐܪܝܙܘܢܐ، ܘܕܥܒܝܕ ܠܗܘܢ ܐܗܐ ܫܘܠܐ ܓܢܒܪܐ، ܝܥܢܝ recognition ܕmassacre ܕܣܡܝܠܐ، ܚܕ ܡܢܕܝ ܪܒܐ ܨܦܝܝ ܝܠܗ. ܐܝܢܐ ܐܢܐ Congress ܐܡܪܝܟܐ ܝܗܒܬܐ ܝܠܗ resolution HR 390. HR 390 ܝܠܗ resolution of Congress of America. ܡܢܐ ܝܠܗ ܩܕ ܝܠܗ ܐܗܐ ܡܢܕܝ ܕܡܩܘܡ ܠܗ ܓܘ ܕܫܬܐ ܕܢܝܢܘܐ ܘܕܘܟܢ̈ܐ ܕܝܢ ܘܦܢܝܬܐ ܕܝܢ ܘܓܘ ܣܘܪܝܐ ܝܠܗ genocide Christian. Whatever، ܐܦܢ ܠܐ ܝܠܗ ܡܘܬܚܪܐ، ܝܥܢܝ Assyrian Christian ܕܘܠܗ ܡܘܬܚܪܐ. ܝܠܗ genocide. ܐܢܝ ܝܠܗ ܡܪܐ genocide. ܦܐܚܢܝ ܠܙܡ ܐܙܠܚ ܒܬܪ ܕܐܗܐ ܡܢܕܝ. ܕܬܪܝ، resolution number 530 ܝܠܗ ܡܢ Congress. ܚܕܐ ܐܚܪܬܐ، resolution ܕCongress of America 4904، ܐܘܦ ܐܘܐ ܝܠܗ resolution ܐܢܝ ܗܘܐ ܠܗ ܩܐ ܝܘܬܪܢܐ ܕܝܢ، ܐܚܢܢ ܕܝܘܚ ܓܘ ܕܐܢܝ ܕܘܟܢ̈ܐ ܙܠܝܡ̈ܐ ܘܢܦܝܠܐ ܝܘܚ ܬܚܘܬ ܐܩܠܐ ܕܪܗܝܒܝܐ ܘܢܨܪܐ ܘداعش ܘterrorist. ܐܢܐ resolution ܠܙܡ ܦܠܚܚ ܐܠܝܗܝ. ܒܙܘܕܐ ܘܝܬܝܪ ܡܢ ܕܐܗܐ، Declaration of the United Nations on the Right of Indigenous People، ܝܠܗ قانون ܓܘ United Nations. ܝܠܗ ܡܢ، ܐܢܐ ܒܚܫܒܢ ܚܕܝܢ ܒܬܟܪܐ، more than 40 article. ܚܕ article ܠܐ ܝܠܗ ܡܕܒܘܩܐ ܐܠܢ ܘܙܕܩ̈ܐ ܕܝܢ ܠܐ ܓܘ عراق ܘܠܐ ܓܘ سوريا. ܒܣ ܟܐ ܝܠܗ ܐܢܐ lawyer ܕܝܢ؟ ܐܝܟܐ ܝܠܗ محامين ܕܝܢ؟ ܐܢܐ ܕ70 ܫܢ̈ܐ ܗܝܟ ܡܢܕܝ ܠܝܬܠܢ ܐܢܫܐ ܒܪܝܟܐ. ܦܠܝܛ ܠܗ ܓܘ سوريا كردستان، ܓܘ عراق كردستان، ܒܠܟܐ ܐܘܦ ܓܘ ܒܨܪܐ ܦܠܛܐ ܠܗ ܠܐ ܡܢܕܝ. ܐܝܬܐ ܐܚܢܝ ܒܝܕܥܚ ܐܗܐ برلمان ܩܕ ܒܩܪ ܠܕܐܢܐ ܡܢܕܝܢ̈ܐ، ܕܐܗܐ ܚܩܘܬܐ ܕܝܢ، ܙܕܩ̈ܐ ܢܡܘܣܝ̈ܐ ܘܬܫܥܝܬܢܝ̈ܐ، ܐܒܗ̈ܬܢ ܓܘ، ܐܡܪܚ ܓܘ ܗܟܪܝ ܘܓܘ South Turkey، ܝܗܒܐ ܝܠܗ ܕܡܐ ܟܒܪ ܠܫܠܡܘܬܐ ܐܗܐ ܐܪܥܐ. ܕܡܗ ܝܗܒܐ ܝܠܗ ܨܕܪܗ ܠܢܘܪܐ، ܝܗܒܐ ܝܠܗ ܟܒܪ ܫܠܡܘܬܐ ܐܗܐ ܐܪܥܐ. ܐܝܢܐ ܐܚܢܝ ܡܣܘܦܝܐ ܠܢ ܗܣܢܝܝ. ܐܚܢܝ ܐܝܐ ܠܐ ܩܒܠܚ ܩܘ ܕܝܠܗ كردستان ܠܐ ܓܘ شمال سوريا ܘܠܐ ܓܘ شمال العراق، ܠܙܡ ܗܘܐ ܠܢ ܙܕܩ̈ܐ ܬܡܐ، ܘܟܠ ܚܕ ܫܩܠ ܙܕܩ̈ܐ ܕܝܗ، ܘܐܚܢܝ نحترم أي طيب، أي ܫܒܛܐ ܕܗܘܐ. ܬܘܪܟܝܐ، ܩܘܪܕܝܐ، ܥܪܒܝܐ، ܐܝܢܐ ܙܕܩ̈ܐ ܕܝܢ لازم ܛܠܒܚ ܠܗ ܘܒܫܒܝܠܐ ܕܦܪܠܡܢ. ܡܪܓܘܝܚ ܡܢ ܒܢܝ̈ ܥܡܢ ܚܒܝܒ̈ܐ ܩܕ ܗܘܐ ܣܢܕܢ̈ܐ ܡܥܕܪܢ̈ܐ ܘܡܫܘܬܦܢ̈ܐ ܓܘ ܕܐܗܐ UCAP، ܐܚܢܝ ܩܒܠܚ ܟܠ ܐܝܙܓܕܐ ܕܐܬܐ ܠܗ. ܪܒܐ ܨܦܝܝ، ܒܘܩܪܐ ܐܚܪܝܐ ܐܡܪ ܗܘܐ ܠܝ، ܐܝܢܐ ܠܐ، ܐܗܐ ܒܘܩܪܐ ܐܚܪܝܐ ܝܠܗ، ܐܝܡܢ ܐܢܝ ܓܡܥܝܬ̈ܐ ܒܬ ܐܬܝ ܠܐܝܬܘܬܐ؟ ܝܥܢܝ ܐܚܢܝ ܗܕܝܐ ܟܠ ܡܢܕܝ ܕܘܟ ܦܠܝܚܐ ܐܢܐ ܐܫܬܐ ܫܢ̈ܐ ܐܝܟ ܡܨܝܬܢ، ܒܥܝܚ ܥܒܕܚ ܚܕ global conference. ܐܝܬܐ global conference ܓܘ ܕܐܝܐ ܥܕܢܐ ܕكورونا، ܕܐܗܐ ܟܐ ܪܒܐ ܣܡܬ. ܕܬܪܝ، ܠܝܬܠܢ ܐܡܪܚ ܐܩܢܘܡܝܐ ܚܝܠܢܐ، ܐܩܢܘܡܝܐ ܝܥܢܝ economic ܕܐܡܪܚ، ܝܥܢܝ ܚܕ ܙܘܙܐ ܩܕ ܣܒܒ ܐܗܐ global conference، ܝܥܢܝ ܡܬܘܚ ܠܗ ܚܫܒܬܢ ܚܕ 350 ܐܠܦ̈ܐ ܝܘܪܘ، ܝܥܢܝ 400 ܐܠܦ̈ܐ ܕܘܠܪ، ܝܥܢܝ at least 350 ܐܠܦ̈ܐ ܕܘܠܪ. ܒܥܝܐ ܠܢ ܩܕ ܥܒܕܚ ܠܗ ܐܘܐ. ܐܝܬܐ ܐܢ ܐܝܬ ܓܘ ܐܘܡܬܐ ܩܕ ܩܝܡܝ ܒܐܗܐ واجب، ܐܢܐ ܒܚܫܒܢ ܫܡܐ ܕܗܘ ܐܢܫܐ ܒܬ ܥܒܪ ܓܘ ܬܫܥܝܬܐ. ܡܝܩܪܐ ܓܘܪܓ، ܡܕܒܪܢܐ ܕUCAP، ܗܘܝܬ ܒܣܝܡܐ ܪܒܐ، ܫܩܠ ܠܢ ܡܢ ܥܕܢܘܟ. ܦܚܠܬܐ، ܦܚܠܬܐ، ܚܕ ܡܢܕܝ ܐܢ ܪܒܝ ܕܘܝܕ. ܐܚܢܝ ܝܘܚ ܟܠܢ ܡܕܒܪ̈ܢܐ. ܠܐ، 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 ܐܚܢܝ ܒܝܕܥܝܢ ܡܘܕܝ ܒܐܡܪܐ، ܐܝܢܐ ܪܘܫܡܐܝܬ ܝܘܬ ܡܕܒܪܢܐ ܕUCAP، ܐܗܐ ܡܢܕܝ ܓܪܓ ܦܐܫ ܡܘܕܟܪܐ، ܠܐ ܝܠܗ ܡܥܢܝܘܗ ܩܕ ܡܬܘܝܐ ܚܕ ܡܢܬܐ ܝܢ ܐܝܩܪܐ. ܐܗܐ ܫܘܠܘܟ ܐܗܐ ܝܠܗ، ܡܕܒܪܢܐ ܕUCAP ܝܘܬ، ܗܘܝܬ ܒܣܝܡܐ ܪܒܐ، ܘܒܝܕܥܝܢ ܩܕ ܠܐ ܒܥܝܘܬ ܐܗܐ title، ܐܝܢܐ ܐܗܐ title ܐܝܬܠܘܟ ܐܢܬ، ܐܚܢܝ ܐܝܟ ܝܘܕܥܝܐ ܓܪܓ ܡܕܟܪܚ ܠܗ. ܗܘܝܬ ܒܣܝܡܐ ܪܒܐ ܪܒܐ ܩܕ ܩܘܒܠ ܠܘܟ ܠܕܐܗܐ ܬܦܩܬܐ، ܘܒܚܝܠܐ ܕܐܠܗܐ ܒܬ ܗܘܝ ܠܢ ܬܦܩܝܬ̈ܐ ܐܚܪ̈ܢܐ. ܦܘܫ ܒܫܝܢܐ. ܒܣܝܡܐ ܪܒܐ ܘܛܥܢܢܚ ܡܢܬܟ، ܘܒܣܝܡܐ ܪܒܐ ܟܠܗ ܥܒܘܕ̈ܐ ܕܐܢܝ ܕܥܒܝܕܐ ܠܗ ܐܗܐ ܬܦܩܬܐ، ܘܐܝܬܠܢ ܗܝܒܝ ܩܕ AMB ܐܗܐ ܚܙܘܐ ܕܐܘܡܬܐ ܐܙܠ ܠܩܕܡܐ، ܘܗܘܐ ܒܣܝܡܐ ܐܚܘܢܢ ܪܒܝ ܢܝܢܘܣ ܬܪܢܝܢ ܕܝܠܗ ܡܕܒܪܢܐ ܕܐܗܐ ܚܙܘܐ، ܘܐܝܬܠܢ ܐܝܩܪܐ ܐܒܐ ܕܝܗ ܪܒܐ ܕܝܠܗ ܡܡܛܘܝܐ ܩܠܐ ܕܐܘܡܬܐ ܟܠ ܚܕ ܕܘܟܬܐ، ܘܐܠܗܐ ܡܒܪܟ ܠܘܟܘܢ، ܘܒܣܝܡܐ ܩܐ ܟܠܗ ܒܢܘܢ̈ܐ ܕܐܘܡܬܢ ܕܫܡܥ ܠܗ ܐܗܐ ܬܦܩܬܐ. ܒܣܝܡܐ ܪܒܐ. ܠܐ ܕܟܪܐ. ܚܙܝܢ̈ܐ ܡܘܚܒ̈ܐ، ܒܐܬܝܐ ܝܘܚ ܠܚܘܬܡܐ ܕܐܗܐ ܬܦܩܬܐ ܐܘܡܬܢܝܬܐ ܥܡ ܝܘܩܪܐ ܓܘܪܓ ܢܒܝܐ، ܗܘܐ ܒܣܝܡܐ ܪܒܐ. ܒܚܝܠܐ ܕܐܠܗܐ ܒܬ ܗܘܚ ܥܡܘܟܘܢ ܩܕ ܡܢܗܪܚ ܪܒܐ ܡܢܕܝܢ̈ܐ ܕܝܢܐ ܗܘܝܐ، ܘܪܒܐ ܡܢܕܝܢ̈ܐ ܐܘܡܬܢܝ̈ܐ ܒܢܝ̈ ܐܘܡܬܢ ܕܝܢܐ ܥܒܕܐ ܓܘ ܟܠܗ ܬܒܝܠ. ܦܘܫܘܢ ܒܫܠܡܐ.